ܡܫܡܫܐ ܒܪܙܐ ܩܕܝܫܐ، ܦܝܫ ܠܗܘܢ ܝܗܒܐ ܠܚܘܕܬܐ ܘܠܦܘܪܩܢܐ ܕܟܝܢܐ ܙܒܘܢ، ܒܪ̈ܚܡܐ ܕܪܘܚܘܟ ܡܘܚܒܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܒܚ ܡܪܝܐ ܟܠ ܚܠܩܬܐ، ܗܠܠܘܝܐ. ܫܒܚ ܡܪܝܐ ܟܠ ܐܪܥܐ، ܗܠܠܘܝܐ. ܫܒܚ ܡܪܝܐ ܘܒܪܟ ܠܫܡܗ، ܗܠܠܘܝܐ. ܣܦܪ ܡܢ ܝܘܡ ܠܝܘܡ ܦܘܪܩܢܗ، ܗܠܠܘܝܐ. ܗܠܠܘܝܐ. ܘܟܠܗܘܢ ܥܡ̈ܡܐ ܥܒܪ̈ܐ، ܗܠܠܘܝܐ. ܛܘܒܐ ܠܡܪܝܐ ܘܡܫܒܚܬܗ، ܗܠܠܘܝܐ. ܘܐܬܚܪ ܥܠ ܟܠܗܘܢ ܐܠܗ̈ܐ، ܗܠܠܘܝܐ. ܟܠܗܘܢ ܐܠܗ̈ܐ ܕܥܡ̈ܡܐ ܙܩܝܦ̈ܐ ܝܢܐ، ܗܠܠܘܝܐ. ܡܪܝܐ ܫܡܝܐ ܥܒܕ، ܗܠܠܘܝܐ. ܝܗܒܐ ܫܘܒܚܐ ܩܕܡܗ، ܗܠܠܘܝܐ. ܘܫܡܐ ܘܬܫܒܘܚܬܐ ܠܡܫܐ، ܗܠܠܘܝܐ. ܗܒ ܠܡܪܝܐ ܫܪܘܬܐ ܕܥܡ̈ܡܐ، ܗܠܠܘܝܐ. ܗܒ ܠܡܪܝܐ ܬܫܒܘܚܬܐ ܘܐܝܩܪܐ، ܗܠܠܘܝܐ. ܗܒ ܠܡܪܝܐ ܐܝܩܪܐ ܠܫܡܗ، ܗܠܠܘܝܐ. ܫܩܘܠܘ ܩܘܪܒܢܐ ܠܡܪܝܐ، ܗܠܠܘܝܐ. ܫܩܘܠܘ ܠܡܪܝܐ ܒܕܪܬܐ ܕܩܘܕܫܗ، ܗܠܠܘܝܐ. ܙܒܘܢ ܡܢ ܩܕܡܗ ܟܠܗ ܐܪܥܐ، ܗܠܠܘܝܐ. ܙܡܪ ܒܝܬ ܥܡ̈ܡܐ ܠܡܪܝܐ ܥܒܕܟ، ܗܠܠܘܝܐ. ܘܐܬܢܐ ܬܝܒ̈ܐ ܟܢܣܘ، ܗܠܠܘܝܐ. ܝܘܢ ܥܘܢ̈ܐ ܒܬܪܝܨܘܬܐ، ܗܠܠܘܝܐ. ܢܬܘܢ ܫܡܝܐ ܘܢܬܘܢ ܐܪܥܐ، ܗܠܠܘܝܐ. ܘܪܘܙ ܝܡܐ ܒܡܠܐ، ܗܠܠܘܝܐ. ܗܠܠܘܝܐ. ܐܝܕܝ ܫܒܚܘܢ ܟܠܗܘܢ ܐܝܠܢ̈ܐ ܕܥܒܐ، ܗܠܠܘܝܐ. ܡܪܝܐ ܕܐܬܐ ܡܢ ܕܢ̈ܐ ܕܐܪܥܐ، ܗܠܠܘܝܐ. ܗܠܠܘܝܐ. ܘܠܥܡ̈ܡܐ ܒܗܝܡܢܘܬܐ. ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܠܠܘܝܐ. ܡܢ ܥܠ ܘܥܠ ܘܥܠܡܝܢ. ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܨܠܝ ܐܦܠܘܢܘܣ ܝܐ ܡܪܝ، ܩܒܝܠܐ ܕܓܘܪܘܬܘܟ، ܘܣܝܪܡܐ ܘܠܝܐ ܕܐܝܩܪܘܟ، ܘܒܐܡܪܐ ܣܗܡܢܬܐ ܕܥܙܝܙܘܬܐ ܕܚܘܒܘܟ، ܡܟܦܚ ܚܣܝܢ̈ܐ ܕܨܘܪ̈ܐ ܪܡܙܘܟ. ܐܬܪܐ ܕܫܠܝܬܐ ܕܟܬܪܘܟ، ܐܚܢܢ ܛܝܦܘܟ ܘܦܨܚܐ ܕܡܪܥܝܬܘܟ، ܥܡ ܡܠܦ̈ܐ ܕܟܪ̈ܘܒܝܡ ܡܫܒܚܢܘܟ، ܪ̈ܦܬܐ ܕܣܪ̈ܦܐ ܘܕܪܒܝ ܡܠܐܟ̈ܐ ܡܫܡܫܢܘܟ، ܘܕܪܟܝܒܐ ܘܒܣܓܕܐ ܡܘܕܘܝܐ ܡܫܒܘܚܐ ܒܟܠ ܥܕܢܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܘܐܝܡܢ ܬܡܐ ܡܘܕܚ ܠܘܟ، ܐܡܪܚ ܠܘܟ ܬܫܥܝܬܐ، ܥܕܬܐ ܡܣܘܩܠܬܐ ܡܠܝܬܐ ܟܠܗ ܥܝܢ̈ܬܐ ܟܠܗ ܛܘܒ̈ܐ، ܕܐܢܬ ܝܘܬ ܡܪܢ ܒܪܘܝܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܡܐ ܣܢܝܕܐ ܘܡܫܒܚܬܐ ܕܬܠܝܬܝܘܬܐ ܚܩܝܪܬܐ، ܦܝܫܝ ܒܘܪܟܐ ܒܣܡܐ ܐܢܝ ܕܡܬܘܝܐ ܝܘܚ ܩܐ ܐܝܩܪܘܟ، ܕܗܘܝ ܩܐ ܚܘܣܝܐ ܒܪܘܝܐ ܕܩܪܪܐ ܒܣܝܡܐ ܘܬܪܘܡܐ ܐܢܝ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܟܝܢܐ ܒܣܡ ܠܘܟܘܢ ܓܘ ܡܠܟܘܬܗ ܘܢܩܒܠ ܚܠܡܬܘܟܘܢ ܒܛܝܒܘܬܐ ܒܢܝܡܝܢ. ܡܫܝܚܐ ܒܕܟܝܐ ܐܝܕܝܗܝ ܘܕܓܪܓܐ ܕܡܕܒܚܟ ܡܪܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܘܕܡ ܠܥܠܡ ܥܠܡܝܢ ܘܐܡܝܢ. ܐܢܬ ܝܘܬ ܝܐ ܡܪܝ ܒܫܪܝܪܘܬܐ ܡܢܚܡܢܐ ܕܦܓܪܢ، ܘܐܢܬ ܝܘܬ ܦܪܘܩܐ ܛܒܐ ܕܕܝܢܬܢ، ܢܛܪܢܐ ܕܐܝܡܢܐ ܕܚܝܢ، ܩܐ ܕܝܘܟ ܡܪܝ ܕܝܢܢܐ ܝܘܚ ܕܡܘܕܚ ܘܣܓܕܚ ܘܡܩܪܒܚ ܟܠܗ ܥܕܢܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܒܚ ܟܠܗ ܥܡܐ ܠܐܠܗܐ ܚܝܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ ܘܕܪܚܡ ܥܠܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ ܘܕܪܚܡ ܥܠܝܢ. ܥܠܡ ܕܡ ܠܥܠܡ ܥܠܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ ܘܕܪܚܡ ܥܠܝܢ. ܨܠܝ ܫܠܡܐ. ܩܕܝܫܐ ܘܚܝܠܐ ܘܚܝܠܢܐ ܘܠܐ ܡܝܘܬܐ، ܕܩܕܝܫܐ ܟܐ ܐܡܪ ܡܢ ܟܪܝܙܝܐ. ܕܘܪ ܝܐ ܡܪܝ ܒܚ ܘܪܚܡ ܥܠܢ، ܐܝܟ ܕܚܕܪ ܟܠ ܥܕܢܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܕܘܫܬܐ ܘܙܢܝ ܢܡܘܣܐ ܣܦܪܐ ܕܚܡܫܐ ܓܘ ܐܘܪܝܬܐ، ܚܘܝ̈ܬܝ ܒܪܟܘ. ܐܠܗܐ ܡܪܐ ܕܟܠ، ܐܘ ܕܚܛܝܬܐ ܒܟܦܢܐ ܩܕܝܫܐ ܘܩܪܘܝܐ ܘܫܡܥܢܐ ܪ̈ܚܡܐ ܘܚܢܢܐ ܕܗܘܝ، ܕܗܘܝ ܛܘܦܣܐ ܫܦܝܪܐ ܩܐ ܟܠܝܗܝ ܐܢܝ ܕܡܨܝܬܝ ܘܫܡܥܝ ܗܡܙܡܬܐ ܕܡܠܦܢܘܬܐ ܡܢ ܦܘܡܘܟ. ܛܝܒܘܬܐ ܚܢܢܐ، ܐܡܝܢ. ܘܐܡܝܪܗ ܡܘܫܐ ܠܟܠ ܝܣܪܝܠ: ܗܘܝ ܗܫܝܪ ܕܠܐ ܗܘܝܐ ܕܡܢܫܝܬ ܡܪܝܐ ܐܠܗܘܟ، ܐܠܐ ܢܛܪ ܦܘܩܕܢ̈ܐ ܘܕܝܘܢ̈ܐ ܘܢܡܘܣ̈ܐ ܕܒܦܩܕܐ ܝܘܢ ܐܠܘܟ ܐܕܝܘܡ ܝܘܡܐ. ܕܠܐ ܟܕ ܐܟܠܬ ܘܣܒܥܬ ܘܒܬ̈ܐ ܫܦܝܪ̈ܐ ܒܢܝܬ ܘܝܬܒܬ، ܘܥܪܒܘܟ ܘܬܘܪܘܟ ܙܝܕܝ، ܘܨܝܡܐ ܘܕܗܒܐ ܗܘܐ ܠܘܟ ܪܒܐ، ܘܟܠ ܡܢܕܝ ܕܐܝܬܠܘܟ ܙܝܕ. ܘܐܣܩ ܫܘܗܪܘܟ ܒܠܒܘܟ، ܘܡܢܫܬ ܡܪܝܐ ܐܠܗܘܟ ܕܦܘܠܛܬ ܠܗ ܡܢ ܐܪܥܐ ܕܡܨܪܝܢ ܒܝܬ ܬܪܝܓܘܬܐ. ܘܠܘܒܠܬ ܠܗ ܒܒܪܝܐ ܓܘܪܐ ܘܡܙܕܝܢܐ، ܘܒܗܘ ܕܘܟܬܐ ܕܐܝܬ ܚܘܘ̈ܐ ܚܪ̈ܡܢܐ ܘܥܩܪ̈ܒܐ، ܘܒܗܝ ܕܘܟܬܐ ܕܠܝܬ ܡܝ̈ܐ ܦܘܠܛ ܠܗ ܐܠܘܟ ܡܝ̈ܐ ܡܢ ܟܐܦܐ ܕܨܡܛܐ، ܘܡܘܟܠܬ ܠܗ ܡܢܢܐ ܓܘ ܒܪܝܐ، ܕܠܐ ܝܕܥ ܠܘܟ ܒܒܘ̈ܬܘܟ، ܕܡܟܦ ܠܘܟ ܘܓܪܒ ܠܘܟ ܘܗܘܝܐ ܛܒܬܐ ܐܠܘܟ ܒܚܪܬܐ. ܘܒܬ ܐܡܪܬ ܒܠܒܘܟ: ܒܚܝܠܝ ܘܒܙܪܒܐ ܕܐܝܕܬܝ ܩܢܐ ܠܝ ܐܗܐ ܕܘܠܬܐ. ܕܟܘܪ ܡܪܝܐ ܐܠܗܘܟ ܕܗܘ ܝܠܗ ܕܝܗܒܠܗ ܐܠܘܟ ܚܝܠܐ ܕܩܢܬ ܐܢܐ ܢܟܣ̈ܐ ܝܢ ܕܘܠܬܐ، ܡܩܝܡ ܩܘܠܗ ܕܐܡܝܪܗ ܠܒܒܘ̈ܬܘܟ ܐܝܟ ܐܕܝܘܡ ܝܘܡܐ. ܘܐܢ ܡܢܫܬ ܠܡܪܝܐ ܐܠܗܘܟ ܘܐܙܠܬ ܒܬܪ ܐܠܗ̈ܐ ܐܚܪ̈ܢܐ ܘܦܠܚܬ ܠܗܘܢ ܘܣܓܕܬ ܠܗܘܢ، ܡܚܕܘܪܘܟ ܝܘܢ ܐܕܝܘܡ ܝܘܡܐ ܒܬܠܩܐ ܒܬ ܬܠܩܝܬܘܢ، ܐܝܟ ܛܝܦ̈ܐ ܕܬܘܠܩ ܠܗ ܡܪܝܐ ܡܢ ܩܡܘܟܘܢ، ܗܕܟܐ ܒܬ ܬܠܩܝܬܘܢ، ܐܢ ܠܐ ܫܡܥܝܬܘܢ ܩܠܐ ܕܡܪܝܐ ܐܠܗܘܟܘܢ. ܩܘܡ ܠܨܠܘܬܐ ܫܘܪܝܐ. ܩܘܡ ܠܨܠܘܬܐ ܫܘܪܝܐ. ܠܐ ܬܚܫܢ ܒܒܪܐ ܕܥܒܕ ܥܘܠܐ ܘܡܨܡܨܐ ܠܚܒܪܗ. ܗܠܠܘܝܐ، ܗܠܠܘܝܐ، ܐܝ ܗܠܠܘܝܐ. ܠܐ ܬܚܫܢ ܒܒܪܐ ܕܥܒܕ ܥܘܠܐ ܘܡܨܡܨܐ ܠܚܒܪܗ. ܠܐ ܬܚܫܢ ܒܗܘܐ ܕܦܝܫܬܐ. ܐܝ ܕܨܒܪܝ ܡܪܝܐ ܝܪܬܝ ܠܐܪܥܐ. ܐܝ ܕܨܒܪܝ ܡܪܝܐ ܝܪܬܝ ܠܐܪܥܐ. ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܡܪܢ ܐܠܗܐ، ܡܪܢ ܘܐܠܗܐ، ܫܕܬ ܚܘܫܒܢ ܠܡܨܝܘܬܐ، ܦܪܡܘܝܐ ܫܡܥܬܐ ܗܢܝܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ. ܗܠ ܛܝܦܘܬܘܟ ܒܪܚܡܘܟ ܩܕܡܬ ܡܢܝܗܝ ܝܘܬܪܢܐ، ܚܘܒܐ ܘܗܝܒܝ ܘܦܘܪܩܢܐ. ܚܫܚ ܠܓܢܐ ܘܠܦܓܪܐ ܘܙܡܪܚ ܠܘܟ ܚܩܪܐ، ܕܐܝܡܘܬܐ ܕܠܐ ܫܠܝܬܐ ܒܟܠܗ ܥܕܢܐ ܡܪܬܘܢ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܫܝܚܐ، ܥܒܕܘܟ ܐܩܠ ܒܝܘܠܦܢܐ ܩܕܝܫܐ ܘܥܒܕܘܟ ܛܘܦܣܐ ܫܦܝܪܐ ܩܐ ܟܠ ܐܢܝ ܕܡܨܝܬܝ ܐܠܗ. ܘܐܢܝ ܕܡܨܝܬܝ ܐܠܗ. ܐܚܟܝ ܕܐܟܝ ܕܚܫܚܐ ܡܫܚܕܬܐ ܕܡܫܝܚܐ ܦܝܫܝܬܘܢ ܬܘܓܒܪܐ. ܐܢ ܐܬܢ ܘܚܙܢܟܘܢ، ܐܢ ܪܚܩܐ ܝܘܢ ܫܡܥܢ ܒܘܬ ܕܝܘܟܘܢ. ܒܟܠܝܐ ܝܬܘܢ ܚܕܐ ܪܘܚܐ ܘܚܕܐ ܓܢܐ، ܡܢܬܘܝܐ ܝܬܘܢ ܡܚܕܕܐ ܒܗܝܡܢܘܬܐ ܕܐܘܢܓܠܝܘܢ. ܘܗܝܟ ܡܢܕܝ ܠܐ ܝܬܘܢ ܒܫܥܫܐ ܡܢ ܕܐܢܝ ܕܒܩܝܡܐ ܝܢܐ ܕܪܩܘܒܠܢ ܩܐ ܡܚܙܝܬܐ ܕܬܠܩܐ ܕܐܢܝ ܘܠܚܝ̈ܐ ܕܝܘܟܘܢ. ܐܗܐ ܡܢ ܐܠܗܐ ܝܠܗ ܦܝܫܬܐ ܝܗܒܠܬܐ ܩܬܘܟܘܢ. ܠܐ ܡܗܡܘܢܐ ܐܚܟܝ ܡܗܡܢܝܬܘܢ ܒܡܫܝܚܐ، ܐܠܐ ܐܘܦ ܡܢ ܓܒܗ ܩܒܠܝܬܘܢ ܚܫܐ، ܘܚܡܠܝܬܘܢ ܐܓܘܢܐ ܗܘ ܕܚܙܐ ܠܘܟܘܢ ܒܝܝ. ܘܐܕܝܐ ܒܫܡܥܐ ܝܬܘܢ ܒܘܬ ܕܝܝ ܗܕܟܐ، ܐܢ ܐܝܬ ܠܘܟܘܢ ܝܗܒܠܬܐ ܕܠܒܐ ܒܡܫܝܚܐ، ܘܐܢ ܡܠܝܬܐ ܕܠܒܐ ܘܚܘܒܐ، ܘܐܢ ܫܪܝܪܘܬܐ ܕܪܘܚܐ، ܘܐܢ ܪܦܪܦܬܐ ܘܪ̈ܚܡܐ. ܬܡܡܘܢ ܚܕܘܬܝ، ܚܕ ܚܝܠ ܗܘܐ ܠܘܟܘܢ، ܚܕ ܚܘܒܐ ܘܚܕܐ ܓܢܐ ܘܚܕ ܚܘܫܒܐ. ܘܡܢܕܝ ܡܩܪܨܘܬܐ ܝܢ ܚܩܪܐ ܒܛܝܠܐ ܠܐ ܥܒܕܝܬܘܢ، ܐܠܐ ܡܟܝܟܘܬܐ ܕܚܝܠ، ܘܟܠ ܐܢܫܐ ܠܚܒܪܗ ܐܝܟ ܒܘܫ ܨܦܝܝ ܡܢܗ ܚܫܒ. ܘܠܐ ܐܢܫܐ ܕܐܟܠ ܚܡ ܓܢܗ ܐܚܟܝ، ܐܠܐ ܕܟܠ ܐܢܫܐ ܐܘܦ ܕܚܒܪܗ. ܐܗܐ ܕܚܫܒܘܢ ܒܓܢܘܟܘܢ، ܗܝ ܕܐܘܦ ܝܫܘܥ ܡܫܝܚܐ ܗܘ ܟܕ ܝܗܘܐ ܒܕܡܘܬܐ ܕܐܠܗܐ، ܐܗܐ ܠܐ ܚܘܫܒܢܐ ܠܗ ܚܛܦܬܐ ܝܠܗ ܨܠܡܐ ܕܐܠܗܐ، ܐܠܐ ܓܢܗ ܡܘܒܨܪܗ ܘܒܕܡܘܬܐ ܕܪܓܐ ܫܩܝܠ ܠܗ. ܘܗܘܐ ܠܗ ܒܕܡܘܬܐ ܕܒܢܝ̈ܢܫܐ ܘܦܝܫܠܗ ܡܘܫܟܚܐ ܠܙܟܝܡܐ ܐܝܟ ܒܪܢܫܐ. ܡܘܡܟܟ ܠܗ ܓܢܗ ܘܡܘܨܝܬ ܠܗ ܗܠ ܡܘܬܐ، ܡܘܬܐ ܕܙܩܝܦܐ. ܘܒܘܬ ܕܐܗܐ ܐܘܦ ܐܠܗܐ ܪܒܐ ܡܘܪܡ ܠܗ، ܘܝܗܒ ܠܗ ܐܠܗ ܫܡܐ ܒܘܫ ܨܦܝܝ ܡܢ ܟܠܗ ܫܡܢ̈ܐ. ܫܡܐ ܝܫܘܥ ܟܠ ܒܘܪܟܐ ܟܐܦ ܒܫܡܝܐ ܘܐܪܥܐ ܘܠܬܚܘܬ ܡܢ ܐܪܥܐ، ܘܟܠ ܠܫܢܐ ܡܘܕܐ ܕܡܪܝܐ ܝܠܗ ܝܫܘܥ ܡܫܝܚܐ، ܠܚܩܪܐ ܕܐܠܗܐ ܒܒܐ. ܫܘܒܚܐ ܠܡܪܐ ܕܦܘܠܘܣ. ܫܘܒܚܐ ܠܡܪܐ ܕܦܘܠܘܣ. ܚܩܪܐ ܘܪ̈ܚܡܐ ܐܒܕܝܢܝ̈ܐ ܫܘܕܪܘܟ ܠܟܣܠܢ، ܡܫܝܚܐ ܒܪܐ ܕܥܠܡܐ ܘܚܝܐ ܕܟܠ ܥܠܡܝܢ، ܐܡܝܢ. ܐܡܝܢ. ܘܐܢ ܙܟܝܡܐ ܒܢܡܘܣܘܟ ܒܥܪܐ ܪ̈ܫܝܬܢ ܕܒܝܬܘܟ، ܩܕܫ ܓܢܬܢ ܒܫܪܪܘܟ. ܗܢܐ ܕܗܘܚ ܦܪܡܝܢ̈ܐ ܠܗܡܙܡܢܘܟ، ܟܡܠܢ̈ܐ ܠܦܘܩܕܢܘܟ ܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܢܝ̈ܢܫܐ ܒܝܬܐ ܕܓܘܪܘܬܐ، ܒܪܢ ܝܐ ܡܪܝ ܚܘܫܒܝ، ܢܓܘܝܐ ܒܬܘܟ ܩܕܝܫܐ ܘܪܥܝܐ ܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܝܐ ܡܪܝ ܗܢܝܢ ܒܚܢܢܘܟ، ܒܥܕܢܐ ܕܬܘܦܚ ܠܗ ܡܪܝܡ ܚܛܝܬܐ، ܡܫܚܐ ܒܣܝܡܐ ܪܫܘܟ. ܗܘ ܕܗܘܬ ܒܣܡܐ ܐܢܝ ܡܬܘܝܐ ܝܘܚ ܩܐ ܐܝܩܪܘܟ، ܘܠܚܘܣܝܐ ܓܢܗ̈ܐ ܘܚܛܝܬ̈ܢ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܪܝܐ ܡܠܐ ܚܝܘܬ ܠܒܫ، ܠܒܫ ܡܪܝܐ ܐܘܫܥܢܐ ܕܥܫܢܢ. ܒܬܩܢܐ ܬܒܬ ܠܙܘܡ ܕܩܢܘ ܟܘܪܣܝ ܡܩܕܡ ܡܢ ܥܠܡ ܥܬܘܢ. ܡܢ ܩܕܝܫܐ ܕܡܪܢ. ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܫܠܝܐ ܘܫܠܡܐ. ܐܝܢܐ ܐܝܡܢ ܫܡܥ ܠܗ ܝܫܘܥ ܕܝܘܚܢܢ ܦܝܫ ܠܗ ܡܘܣܦܝܐ، ܫܘܢܐ ܠܗ ܠܓܠܝܠܐ. ܫܒܝܩ ܠܗ ܠܢܨܪܬ ܘܐܬܐ ܠܗ ܐܡܝܪܗ ܓܘ ܩܦܪܢܚܘܡ، ܥܠ ܡܪܙܐ ܕܝܡܐ ܒܬܚܘܡܐ ܕܙܒܘܠܘܢ ܢܘܬܠܝ. ܦܐܫ ܬܘܡܡܐ ܡܢܕܝ ܕܦܝܫ ܠܗ ܐܡܝܪܐ ܒܝܕ ܐܫܥܝܐ ܢܒܝܐ ܕܐܡܝܪܗ: ܐܪܥܐ ܕܙܒܘܠܘܢ، ܐܪܥܐ ܕܢܘܬܠܝ، ܐܘܪܚܐ ܕܝܡܐ، ܡܪܙܐ ܕܝܘܪܕܢܢ ܘܓܠܝܠܐ ܕܛܝܦ̈ܐ. ܛܝܦܐ ܕܝܬܒ ܒܚܫܟܐ ܒܗܪܐ ܓܘܪܐ ܚܙܐ ܠܗ. ܐܢܝ ܕܝܬܒܝ ܓܘ ܐܬܪܐ ܘܛܠܢܝܬ̈ܐ ܕܡܘܬܐ ܒܗܪܐ ܙܪܩ ܠܗ ܐܠܝܗܝ. ܡܢ ܗܝܓܗ ܫܘܪܐ ܠܗ ܝܫܘܥ ܠܡܟܪܘܙܐ ܘܠܐܡܪܐ: ܬܘܒܘܢ، ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ. ܟܕ ܚܕܪ ܗܘܐ ܥܠ ܡܪܙܐ ܕܝܡܐ ܕܓܠܝܠܐ ܘܚܙܐ ܠܗ ܬܪܝ ܐܚܘܢܘ̈ܬܐ، ܫܡܥܘܢ ܦܝܫ ܠܗ ܩܪܝܐ ܟܐܦܐ ܘܐܢܕܪܐܘܣ، ܒܕܪܝܐ ܓܪܕܐ ܓܘ ܝܡܐ، ܣܒܒ ܝܗܘܘ ܨܝܕ̈ܐ. ܐܡܝܪܗ ܐܠܝܗܝ ܝܫܘܥ: ܬܝܡܘܢ ܒܬܪܝ، ܘܥܒܕܢܘܟܘܢ ܕܗܘܝܬܘܢ ܨܝܕ̈ܐ ܩܐ ܒܢܝ̈ܢܫܐ. ܐܝܢܐ ܐܢܝ ܒܗܝ ܥܕܢܐ ܫܒܝܩ ܠܗܘܢ ܓܪܕܝܗܝ ܘܚܫ ܠܗܘܢ ܒܬܪܗ. ܘܟܕ ܥܒܝܪܗ ܡܢ ܬܡܐ ܘܚܙܐ ܠܗ ܬܪܝ ܐܚܘܢܘ̈ܬܐ ܐܚܪ̈ܢܐ، ܝܥܩܘܒ ܒܪܘܢܐ ܕܙܒܕܝ ܘܝܘܚܢܢ ܐܚܘܢܗ، ܓܘ ܓܡܝ ܥܡ ܙܒܕܝ ܒܒܝܗܝ، ܬܪܘܨܐ ܝܗܘܘ ܓܪܕܝܗܝ. ܩܪܝܐ ܠܗ ܝܫܘܥ، ܐܝܢܐ ܐܢܝ ܒܗܝ ܥܕܢܐ ܫܒܝܩ ܠܗܘܢ ܠܓܡܝ ܘܠܒܒܝܗܝ ܘܚܫ ܠܗܘܢ ܒܬܪܗ. ܒܚܕܪܐ ܝܗܘܐ ܝܫܘܥ ܒܟܠܗ ܓܠܝܠܐ، ܘܡܠܘܦܐ ܗܘܐ ܒܟܢܘܫܝܬܝܗܝ، ܘܡܟܪܙ ܗܘܐ ܡܫܚܕܬܐ ܕܡܠܟܘܬܐ، ܒܣܘܡܐ ܟܠܗ ܕܪ̈ܕܐ ܘܡܪ̈ܥܐ ܓܘ ܛܝܦܐ. ܦܝܫ ܠܗ ܫܡܥܬܐ ܒܗܣܗ ܒܟܠܗ ܣܘܪܝܐ. ܩܘܪܒܢ ܠܗܘܢ ܐܠܗ ܟܠܗ ܐܢܝ ܕܚܪܒܐ ܡܪ̈ܥܐ ܝܗܘܘ ܒܡܪ̈ܥܐ ܦܪ̈ܝܫܐ، ܘܐܢܝ ܦܝܫܐ ܝܗܘܘ ܡܘܠܝܨ̈ܐ ܘܓܘܢܓܪ̈ܐ ܘܕܝܘܢ̈ܐ، ܘܒܪܓܪ̈ܐ ܘܫܦܝܠ̈ܐ، ܘܡܒܘܣܡܝ ܠܗ. ܚܫ ܠܗܘܢ ܒܬܪܗ ܟܢܫ̈ܐ ܪܒܐ ܡܢ ܓܠܝܠܐ، ܡܢ 10 ܡܕܝܢܬ̈ܐ، ܡܢ ܐܘܪܫܠܡ ܘܡܢ ܝܗܘܕ ܘܡܢ ܡܪܙܐ ܕܝܘܪܕܢܢ. ܐܝܢܐ ܐܝܡܢ ܕܚܙܐ ܠܗ ܝܫܘܥ ܩܐ ܟܢܫ̈ܐ، ܣܝܩ ܠܗ ܠܛܘܪܐ ܟܕ ܬܝܒ ܠܗ، ܩܘܪܒܢ ܠܗܘܢ ܟܣܠܗ ܬܠܡܝ̈ܕܐ. ܘܦܬܚ ܠܗ ܦܘܡܗ ܡܠܦ ܠܗ ܘܐܡܪ: ܛܘܒܐ ܠܡܣܟܢ̈ܐ ܒܪܘܚܐ، ܕܝܗܝ ܝܠܗ ܡܠܟܘܬܐ ܕܫܡܝܐ. ܛܘܒܐ ܠܥܒܕܢ̈ܐ ܕܬܥܙܝ، ܕܐܢܝ ܒܬ ܦܝܫܝ ܝܗܒܐ ܠܒܐ. ܛܘܒܐ ܠܡܟܝܟ̈ܐ، ܐܢܝ ܒܬ ܝܪܬܝ ܠܐܪܥܐ. ܛܘܒܐ ܠܐܢܝ ܕܟܦܝܢ̈ܐ ܝܢܐ ܘܨܗܝ̈ܐ ܠܟܐܢܘܬܐ، ܐܢܝ ܒܬ ܣܒܥܝ. ܛܘܒܐ ܠܡܪ̈ܚܡܢܐ، ܐܠܝܗܝ ܒܬ ܗܘܝ ܪ̈ܚܡܐ. ܛܘܒܐ ܠܐܢܝ ܕܕܟܝ̈ܐ ܝܢܐ ܓܘ ܠܒܝܗܝ، ܕܐܢܝ ܒܬ ܚܙܝ ܠܐܠܗܐ. ܛܘܒܐ ܠܥܒܕܢ̈ܐ ܕܫܠܡܐ، ܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܛܘܒܐ ܠܐܢܝ ܕܦܝܫ ܠܗܘܢ ܛܪܝܕܐ ܡܢ ܣܒܒ ܟܐܢܘܬܐ، ܕܝܗܝ ܝܠܗ ܡܠܟܘܬܐ ܕܫܡܝܐ. ܛܘܒܐ ܐܠܘܟܘܢ ܐܝܡܢ ܕܠܝܡܝ ܠܘܟܘܢ ܘܛܪܕܝ ܠܘܟܘܢ، ܐܡܪܝ ܐܠܘܟܘܢ ܟܠ ܗܡܙܡܢ ܒܝܫܬܐ ܡܢ ܣܒܒ ܕܝܝ ܒܕܓܠܘܬܐ. ܗܝܓܗ ܚܕܝܡܘܢ ܘܦܨܘܚܘܢ، ܬܩܘܟܘܢ ܙܝܕ ܠܗ ܒܫܡܝܐ. ܣܒܒ ܗܕܟܐ ܛܪܕ ܠܗܘܢ ܩܐ ܢܒܝ̈ܐ ܕܡܢ ܩܡܘܟܘܢ. ܐܚܬܘܢ ܝܬܘܢ ܡܠܚܐ ܕܐܪܥܐ. ܐܝܢܐ ܐܢ ܗܘܠܐ ܕܡܠܚܐ ܦܟܐ، ܡܘܕܝ ܦܝܫܐ ܡܘܡܠܚܬܐ؟ ܠܡܢܕܝ ܠܐ ܚܫܚܐ، ܐܠܐ ܩܕ ܦܝܫܐ ܪܘܦܝܬܐ ܠܒܕܪ، ܦܝܫܐ ܕܝܫܬܐ ܡܢ ܐܢܫܐ. ܐܚܬܘܢ ܝܬܘܢ ܒܗܪܐ ܕܥܠܡܐ. ܠܐ ܡܨܝ ܛܫܝ ܡܕܝܢܬܐ ܥܠ ܛܘܪܐ ܒܢܝܐ. ܘܠܐ ܡܒܠܝ ܫܪܓܐ ܘܡܬܒܝ ܠܗ ܬܚܘܬ ܐܡܢܐ، ܐܠܐ ܥܠ ܡܢܪܬܐ ܩܕ ܒܗܪܢ ܩܐ ܟܠܝܗܝ ܐܢܝ ܕܓܘ ܒܝܬܐ ܝܢܐ. ܗܕܟܐ ܒܗܪܢ ܒܗܪܘܟܘܢ ܩܡ ܒܢܝ̈ܢܫܐ، ܕܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܫܡܝܐ. ܫܘܒܚܐ ܠܡܫܝܚܐ ܡܪܢ. ܫܘܒܚܐ ܠܡܫܝܚܐ ܡܪܢ. ܒܫܦܝܪܘܬܐ ܟܠܢ ܒܚܕܘܬܐ ܘܦܨܝܚܘܬܐ ܛܠܒܚ ܘܐܡܪܚ ܡܪܢ ܪܚܡ ܠܢ. ܒܪ̈ܚܡܐ ܘܥܠ ܟܠܗ ܝܗܒܠܬܐ ܕܠܒܐ ܕܛܠܒܚ ܡܢܘܟ. ܚܙܝܬܐ ܕܓܢܗ̈ܐ ܛܝܦܘܟ ܘܫܘܒܚܢܐ ܕܩܝܕܐ ܕܟܠ ܦܨܚܐ ܕܡܪܥܝܬܘܟ. ܓܘܒܐ ܠܘܟ ܛܝܦܘܬܘܟ ܒܪ̈ܚܡܘܟ، ܩܐ ܗܘ ܡܚܒ ܒܢܝ̈ܢܫܐ ܡܪܝܬܘܢ. ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܟܝܦܘܢ ܪܫܘܟܘܢ ܠܣܝܡܝܬܐ، ܩܒܠܘܢ ܒܘܪܟܬܐ. ܡܗܠܢ ܝܐ ܡܪܝ ܒܚܢܢܘܟ ܟܠܢ ܡܚܕܕܐ ܒܪܒܪܘܬܐ ܟܠܗ ܝܘܡܢ̈ܐ ܕܚܝܢ. ܫܦܪܚ ܠܐܠܗܘܬܘܟ ܒܝܕ ܦܘܠܚܢ̈ܐ ܛܒ̈ܐ ܕܙܕܝܩܘܬܐ. ܡܢܝܚܝ ܘܡܪܕܝ ܠܪܙܝܐ ܝܩܝܪܐ ܕܡܪܘܬܘܟ. ܚܫܚܝ ܒܚܝܠܐ ܕܛܝܦܘܬܘܟ ܡܣܘܩܐ ܠܘܟ ܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ ܒܟܠ ܥܕܢܐ ܡܪܝܬܘܢ. ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܕܘܟܪܢܐ ܕܒܬܘܠܬܐ ܡܪܝܡ ܡܢ ܓܗܐ ܐܠܗܐ ܟܗܢܐ ܩܡ ܡܕܒܚܘܟ ܩܕܝܫܐ، ܡܩܪܒܚ ܠܘܟ ܕܒܚ̈ܐ ܪ̈ܘܚܢܝܐ ܠܒܒܬܐ ܕܗܝܡܢܘܬܐ ܕܫܪܪܐ. ܐܝܢܐ ܐܢܬ ܒܒܬܐ ܟܪܒܐ ܕܐܠܗܐ ܡܢ ܐܠܗܐ ܢܛܪ ܟܪܒܗ، ܡܛܪ ܦܬܘܟ ܡܢ ܚܛܝܬ̈ܝ ܟܠܝܗܝ ܣܟܠܘ̈ܬܐ ܕܓܪܘܕ. ܒܘܫܝܘܬܐ ܓܘܪܬܐ ܕܡܪܚܡܢܘܬܘܟ ܡܪܢ ܝܫܘܥ ܡܫܝܚܐ ܟܗܘܐ ܥܡ ܟܠܢ. ܛܝܒܘܬܐ ܡܚܒܢ. ܐܡܝܢ. ܒܫܪܪܐ ܝܠܗ ܟܠܟܐ. ܐܡܝܢ. ܚܛܝ̈ܐ ܕܟܠܝܗܝ ܒܢܝ̈ܢܫܐ. ܒܪܟ ܝܐ ܡܪܝ. ܨܠܝܡܘܢ ܐܠܝ ܐܚܘܢܘ̈ܬܝ ܡܘܚܒ̈ܝ، ܚܫܚܢ ܡܩܪܒܢ ܩܡ ܡܪܢ ܡܫܝܚܐ ܕܝܗܒܠܬܐ ܗܕܟܐ ܥܕܬܐ ܩܕܝܫܬܐ، ܒܕܐܢܝ ܒܕ ܟܠ ܓܘ ܕܥܕܬܐ ܩܕܝܫܬܐ، ܛܝܒܘܬܐ ܚܢܢܐ ܠܥܠܡܝܢ ܐܡܝܢ. ܟܠܗ ܒܐܗܐ ܥܕܢܐ، ܐܢܫܐ ܠܡܐܓܪ ܗܡܙܡ ܐܢܝ ܕܨܠܐ ܒܠܒܗ ܡܨܠܐ. ܫܠܝܘܬܐ ܘܒܣܘܬܐ ܗܘܝܬܘܢ ܟܠܝܐ ܘܨܠܘ ܫܠܡܐ ܥܡܢ. ܡܘܚܫܚ ܠܘܟ ܝܐ ܡܪܝ ܒܛܝܒܘܬܘܟ ܘܦܓܪܘܟ ܘܕܡܘܟ، ܗܕܟܐ ܡܚܫܚ ܠܝ ܓܗܐ ܕܦܬܘܬܐ ܕܩܡܘܟ ܒܝܘܡܐ ܕܝܢ. ܘܐܡܝܢ. ܫܡܐ ܙܕܝܩܐ ܘܡܫܒܚܬܐ ܙܕܝܩܬܐ ܘܡܦܚܠܬܐ، ܦܝܫܝ ܒܘܪܟܐ ܒܣܡܐ ܐܢܝ ܕܡܬܘܝܐ ܒܐܝܩܪܘܟ ܘܠܟܘܪܣܝܐ ܠܥܠܡ. ܚܣܝܢ̈ܐ ܕܕܡܘܟ ܪ̈ܚܡܐ ܫܦܝܟ̈ܐ ܩܝܡܘܬܘܢ. ܐܡܝܢ. ܒܪܟ ܡܪܝ. ܡܪܝ ܐܒܝ ܟܠ ܢܘܗܪ̈ܢܐ ܛܝܒ̈ܬܐ ܕܐܪ̈ܘܬܐ، ܢܣܒ ܠܢ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܚܬܝܐ. ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܡܫܝܚܐ ܩܕܡ ܩܘܪܒܢܘܟ، ܐܡܝܢ ܒܪܟ ܡܪܝ، ܐܡܝܢ ܒܪܟ ܡܪܝ، ܐܡܝܢ ܒܪܟ ܡܪܝ. ܡܫܝܚܐ ܣܩܠ ܟܡܪܘܬܘܟ، ܐܡܝܢ ܒܪܟ ܡܪܝ، ܐܡܝܢ ܒܪܟ ܡܪܝ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ، ܐܝܟ ܚܝ ܨܠܘܝ. ܡܫܝܚܐ ܫܡܥ ܨܠܘܬܘܟ، ܡܫܝܚܐ ܩܒܠ ܩܘܪܒܢܘܟ، ܡܫܝܚܐ ܣܩܠ ܟܡܪܘܬܘܟ ܡܠܟܘܬܐ ܕܫܡܝܐ، ܘܒܣܡܐ ܠܗ ܒܗܕܝ ܘܩܬ ܡܩܪܘܒܐ ܝܘܬ ܒܕܠܘܟ، ܒܕܠܢ، ܒܕܠ ܟܠܗ ܥܠܡܐ ܡܢ ܩܝܣ̈ܐ، ܓܫܘܩܐ ܝܢܐ ܘܒܣܦܪܐ ܠܛܝܒܘܬܐ ܕܪ̈ܚܡܐ ܠܥܠܡܝܢ. ܐܡܝܢ. ܒܪܟ ܠܗ ܘܩܕܫ ܠܗ، ܬܗܘ ܠܢ ܝܐ ܡܪܝ ܩܐ ܚܣܝܬܐ ܕܟܗܢ̈ܐ ܘܫܘܠܡܢܐ ܩܝܕܐ، ܘܢܝܒܐ ܓܘܪܐ ܕܩܝܡܬܐ ܡܢ ܓܘ ܡܝ̈ܬܐ ܘܚܝܚܬܐ ܓܘ ܡܠܟܘܬܐ ܕܫܡܝܐ. ܥܡ ܟܠ ܣܦܪܘ ܩܡܘܟ ܘܒܘܬ ܚܛܪ ܟܠ ܡܕܒܪܢܘܬܐ ܗܕܝܪܬܐ ܘܡܓܒܢܬܐ ܕܟܣܠܢ، ܡܘܕܚ ܠܘܟ ܘܚܩܪܚ ܠܘܟ ܕܫܠܝܬܐ ܒܝܬ ܦܪܚܬܐ ܡܢ ܡܠܩܝܡܢܐ ܕܡܫܝܚܘܟ، ܘܡܦܬܝܚܐ ܒܝܬ ܘܕܐ ܓܠܝܐ، ܘܡܦܬܝܚܐ ܒܝܬ ܒܒܐ ܓܠܝܬܐ. ܟܕ ܡܣܩܝܢܢ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܚܬܝܐ ܠܫܡܟ ܚܝܐ ܘܩܕܝܫܐ ܘܡܚܝܢܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܟܠܢ، ܥܡ ܨܠܘ̈ܬܘܟ ܒܦܪܦܠܝܬܘܟ ܗܘܝܢ ܬܗܪܐ ܩܐ ܟܠܢ. ܡܪܝܐ ܡܪܢ، ܡܪܝܐ ܚܝܘܟ، ܚܡܝ ܠܘܟ ܚܕܝܐ ܦܨܝܚܐ، ܗܘܝ ܛܘܦܣܐ ܡܗܢܝܢܐ ܘܡܗܕܝܢܐ ܢܨܝܚܐ. ܗܘܝ ܛܘܦܣܐ ܡܗܢܝܢܐ ܘܡܗܕܝܢܐ ܢܨܝܚܐ. ܒܚܕ ܩܠܐ ܕܗܢܝܘܬܐ ܟܠܢ ܡܚܕܕܐ ܐܡܪܚ، ܒܫܝܢܐ ܐܬܐ ܠܘܟ ܒܒܐ ܡܥܠܝܐ، ܡܪܥܝܬܢ ܒܫܝܢܐ ܐܬܐ ܠܘܟ. ܒܫܝܢܐ ܐܬܐ ܠܘܟ ܒܒܐ ܡܥܠܝܐ، ܡܪܥܝܬܢ ܒܫܝܢܐ ܐܬܐ ܠܘܟ. ܡܓܕܘܢܘܟ ܡܪܢ ܘܐܠܗܢ ܘܣܒܘܬܢ ܘܒܥܘܬܢ، ܒܬܪ ܕܦܪܡܢ ܚܣܝܐ ܗܘܐ ܠܢ ܝܥܩܘܒ، ܐܝܟ ܦܪܡܝܬܐ ܠܗ ܡܢ ܟܗܢܐ ܘܡܫܟܢ ܕܟܝܢܬܢ ܒܪܢ، ܘܣܣܝ ܠܒܪܝܬܘ ܣܒܪܚ ܡܘܚܪܒܐ ܒܪܘܝܐ ܕܩܪܐ ܒܣܝܡܐ، ܘܕܠܘܡܐ ܗܢܝܐ ܡܪܬܘܬ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܣܝܡ ܡܪܢ ܘܐܠܗܢ ܪܚܐ ܕܛܡܘܬܢ ܘܣܪܝܘܬܢ. ܪܚܐ ܗܢܝܐ ܕܒܣܝܡܘܬܐ ܕܚܘܒܐ، ܚܠܠܢ ܒܗ ܡܢ ܟܠ ܡܪܐ ܕܚܛܝܬܐ. ܪܥܝܐ ܛܒܐ، ܕܢܦܩ ܒܘܬܢ ܡܫܟܚ ܠܒܝܬܘܬܢ ܘܣܒܥ ܡܢ ܦܢܝܢܘܬܢ. ܚܣܢܝ ܚܘܒܐ ܘܚܛܝܐ ܘܢܝܟܐ ܕܝܕܢ ܘܚܛܝܐ ܘܕܢܐ. ܛܝܒܘܬܐ ܘܪ̈ܚܡܐ. ܫܠܝܬܐ ܘܬܬܠܝܬ ܝܡܝܢܐ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܡܩܪܒܢ ܠܢ ܝܐ ܡܪܢ ܐܠܗܢ ܪܚܡܢܘܬܐ ܕܛܝܒܘܬܘܟ. ܟܣ ܪܙܐ ܐܡܪܐ ܕܝܠܗ ܩܕܝܫܐ ܘܡܚܝܢܐ ܘܐܠܗܐ ܟܠܝܗܝ ܘܚܫܝܚܐ. ܬܫܒܘܚܬܐ ܠܫܡܘܟ ܩܕܝܫܐ ܡܪܢ ܝܫܘܥ ܡܫܝܚܐ، ܣܓܕܬܐ ܠܡܪܘܬܘܟ ܟܠ ܥܕܢ ܠܥܠܡܝܢ ܐܡܝܢ. ܣܒܒ ܠܚܡܐ ܚܝܐ ܘܡܚܝܢܐ ܨܠܐ ܠܗ ܡܢ ܫܡܝܐ، ܝܗܒ ܠܗ ܚܝܠܢ ܘܟܠܗ ܡܢ ܩܝܣܐ. ܕܟܪܢܐ ܠܗ ܡܝܬܝ ܫܩܠܝ ܒܝܗ ܦܝܫܝ ܦܪܝܩܐ ܦܝܫܝ ܡܚܘܣܝܐ. ܚܝܝ ܒܝܗ ܠܥܠܡܝܢ ܐܡܝܢ. ܐܡܝܢ. ܫܘܒܚܐ ܠܟ ܡܪܝ. ܐܡܝܢ ܒܪܟ ܡܪܝ. ܫܘܒܚܐ ܠܟ ܡܪܝ. ܐܡܝܢ ܒܪܟ ܡܪܝ. ܫܘܒܚܐ ܠܟ ܡܪܝ. ܐܡܝܢ ܒܪܟ ܡܪܝ. ܘܚܛܪ ܚܠܬܘܬܐ ܕܟܣܠܢ ܕܦܝܫܝ ܡܘܡܙܡܐ ܠܥܠܡܝܢ ܐܡܝܢ. ܐܡܝܢ. ܪܒܘܢܝ ܝܘܚ ܝܐ ܡܪܝ ܒܗܝܡܢܘܬܐ ܕܫܪܪܐ ܕܫܡܘܟ، ܠܟܣ ܪܙܐ ܐܢܝ ܩܕܝܫ̈ܐ ܘܒܚܨܝܐ ܝܘܚ ܒܚܢܢܘܟ، ܒܪܫܡܐ ܝܘܚ ܒܡܪܚܡܢܘܬܘܟ ܦܓܪܐ ܘܕܡܐ ܕܡܘܚܒܘܟ ܡܪܢ ܝܫܘܥ ܡܫܝܚܐ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܦܐܫ ܪܫܝܡܐ ܕܡܐ ܛܝܡܢܐ ܒܝܕ ܦܓܪܐ ܡܚܝܢܐ ܕܡܪܢ ܝܫܘܥ ܡܫܝܚܐ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܦܐܫ ܪܫܝܡܐ ܦܓܪܐ ܩܕܝܫܐ ܕܡܐ ܡܚܣܝܢܐ ܕܡܪܢ ܝܫܘܥ ܡܫܝܚܐ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܙܘ ܗܕܟܐ ܕܐܢܐ ܝܘܢ، ܐܢܐ ܠܚܡܐ ܕ ܘܚܙܘܢ ܘܠܥܠܡ ܥܠܡܝܢ. ܡܚܫܚ ܠܢ ܡܪܢ ܘܐܠܗܢ ܕܐܝܡܘܬܐ ܕܠܟܐ ܟܠܐ ܩܡܘܟ ܠܒܐ ܕܟܝܐ ܒܦܬܘܬ̈ܐ ܓܠܝ̈ܐ، ܒܒܣܬܝܘܬܐ ܕܡܢܘܟ ܪ̈ܚܡܐ ܝܗܒܠܘܟ ܐܠܢ، ܟܠܢ ܡܚܕܕܐ ܩܪܚ ܠܘܟ ܘܗܕܟܐ ܒܐܡܪܚ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܟܐܢ ܕܒܫܡܝܐ ܐܘܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ، ܐܝܟܢ ܕܐܚܢܢ ܫܒܩܢ ܚܝܒܝܢ. ܘܠܐ ܬܕܚܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܝܠܟ ܗܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ. ܡܪܢ، ܒܛܠܒܐ ܝܘܚ ܡܢܘܟ ܒܪܒܘܢܐ ܒܪܚܡܢܘܬܐ ܕܛܝܒܘܬܘܟ. ܠܐ ܝܐ ܡܪܝ، ܠܐ ܝܐ ܡܪܝ ܡܘܪܬ ܠܢ ܓܘܪܒܐ، ܐܠܐ ܦܪܘܩ ܚܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ. ܒܝܫܐ ܘܚܝܠܘ̈ܬܗ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܙܪܥܐ ܒܓܢܒܪܘܬܐ، ܫܘܠܛܢܐ ܒܫܡܝܐ ܒܐܪܥܐ، ܗܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܟܘܢ. ܟܠ ܩܕܝܫܐ ܝܗܒ ܫܠܡܘܬܐ. ܩܕܝܫܐ، ܩܕܝܫܐ، ܪܘܚܐ ܩܕܝܫܐ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܠܥܠܡ ܥܠܡܝܢ ܐܡܝܢ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ، ܒܪܘܢܐ ܘܩܘܕܫܐ ܠܥܠܡܝܢ. ܐܡܝܢ. ܩܒܘܠܢ ܩܐ ܟܠܘܟܘܢ ܒܫܝܢܐ. ܒܫܡܝ ܐܝܟ ܟܗܢܐ ܕܡܪܥܝܬܐ، ܒܫܡܐ ܕܐܚܘܢܘ̈ܬܝ ܡܫܡܫܢ̈ܐ ܘܡܘܬܒܐ، ܩܒܘܠܐ ܝܘܚ ܩܐ ܩܕܝܫܘܬܗ ܡܪܝ ܓܝܘܪܓܝܣ ܠܝܬܐ ܝܘܢܢ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܥܬܝܩܬܐ ܕܡܢܕܩܐ، ܡܢ ܐܬܪܐ ܪܚܩܐ ܕܒܝܬ ܢܗܪܝܢ ܚܠܝܐ، ܟܣܠܝ ܪܒܐ ܒܫܝܢܐ ܐܬܝܐ ܝܘܬ. ܗܪ ܗܕܟ ܚܘܬܢܘܬܐ ܕܡܪܝ ܝܥܩܘܒ ܘܕܡܪܝ ܙܝܥܐ، ܗܪ ܗܕܟ ܚܣܝܘܬܐ ܕܡܪܝ ܫܡܥܘܢ، ܐܚܘܢܘ̈ܬܝ ܟܢܫܐ ܒܪܝܟܐ، ܡܢܕܪܫ ܪܒܐ ܒܫܝܢܐ ܐܬܝܐ ܝܬܘܢ. ܐܕܝܘܡ ܝܘܡܐ ܡܪܥܝܬܐ ܕܥܘܡܪܐ ܕܡܪܝ ܫܠܝܛܐ ܒܙܘܝܚܐ ܓܘܪܐ ܝܠܗ، ܗܠܒܬ ܝܠܗ ܕܘܟܪܢܐ ܕܡܪܝ ܫܠܝܛܐ ܛܘܒܢܐ، ܘܟܡܐ ܒܘܫ ܫܦܝܪܬܐ ܝܗܘܐ ܛܠܒ ܠܢ ܡܢ ܩܕܝܫܘܬܐ ܩܕ ܐܗܐ ܝܘܡܐ ܡܚܫܚ ܗܘܐ ܠܗ ܩܕ ܗܘܐ ܡܢܢ ܩܕ ܗܘ ܡܙܝܚ ܗܘܐ ܘܕܘܙܘܬܐ ܠܐ ܡܘܚܦܠ ܠܗ ܟܣܝ. ܛܥܢܢ ܡܢܬܐ ܝܘܚ ܡܢܘܟ ܘܕܐܝܢ ܝܘܩܪܐ ܕܪܝܢ ܠܘܟܘܢ ܟܠܘܟܘܢ، ܐܠܗܐ ܡܕܝܢܬܐ، ܐܝܢܐ ܩܐ ܕܝܢ ܐܕܝܘܡ ܝܘܡܐ ܕܦܨܚܐ ܘܚܕܘܬܐ ܝܠܗ. God bless you all. Thank you. ܗܘܝܬܘܢ ܒܣܝܡ̈ܐ. ܚܕܟܡܐ ܒܣ ܡܚܕܪ̈ܝܬܐ ܙܥܘܪ̈ܐ ܐܝܬ ܠܝ ܒܝܗܒܐ ܒܬܪ ܗܕܐ ܒܬ، ܩܕ ܩܕܝܫܘܬܐ ܕܐܬܐ ܗܘ ܒܬ ܕܪܫ ܡܢܘܟܘܢ ܒܘܬ ܟܬܒܐ ܩܕܝܫܐ ܕܐܕܝܘܡ، ܒܘܬ ܢܨܝܚܬܐ ܪܘܚܢܝܐ. ܗܠܒܬ ܐܝܬܠܢ ܒܣܡܬܐ ܕܪܝܫܐ ܩܐ ܚܬܢ ܢܝܢܘ ܘܒܢܝ̈ ܒܝܬܗ ܩܕ ܐܚܘܢܗ ܕܡܘܢܝܚ ܠܗ، ܒܝܕܥܝܐ ܝܘܚ ܐܠܗܐ ܡܢܚ ܠܗ، ܗܘܝ ܢܘܪܐ ܦܪܕܝܣܐ. ܚܕܒܫܒܐ ܕܒܐܬܝܐ ܝܠܗ ܒܬ ܗܘܐ ܠܢ ܕܟܪܐ ܕ40 ܕܡܢܚܬܐ ܠܝܕܐ ܟܙܪ، ܝܡܐ ܕܟܠܘܕܝܐ، ܐܘܦ ܐܝܢ ܒܬ ܥܒܕܚ ܠܗ ܚܕܒܫܒܐ ܕܒܐܬܝܐ ܝܠܗ. ܡܢ ܕܐܢܘܟܘܢ ܠܐ ܫܩܠܢ، ܐܕܝܐ ܒܛܠܒܐ ܡܢ ܩܕܝܫܘܬܐ ܕܗܘ ܐܬܐ ܐܚܪܢܐ ܝܗܒ ܠܘܟܘܢ ܢܨܝܚܬܐ ܪܘܚܢܝܐ، ܚܕ ܒܒܐ ܪܘܚܢܝܐ. ܒܪܟ ܡܪܟܣ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܢ ܛܘܒܬܢܘܬܐ ܡܪܝ ܙܝܥܐ ܚܘܫܒܐ، ܡܝܛܪܦܘܠܝܛܐ ܕܗܘܦܪܟܝܐ ܕܐܡܪܝܟܐ ܓܪܒܝܬܐ ܘܢܛܪ ܐܪܙܐ ܕܟܢܘܫܝܐ ܣܘܢܗܕܝܩܝܐ. ܛܘܒܬܢܘܬܐ ܡܪܝ ܝܥܩܘܒ ܕܢܝܐܝܠ، ܡܝܛܪܦܘܠܝܛܐ ܕܗܘܦܪܟܝܐ ܕܒܓܕܕ ܘܒܨܪܐ ܘܩܝܘܡܐ ܦܛܪܝܪܟܝܐ ܓܘܢܝܐ. ܚܣܝܘܬܐ ܡܪܝ ܫܡܥܘܢ ܕܢܝܐܝܠ، ܐܦܣܩܘܦܐ ܕܗܘܦܪܟܝܐ ܚܕܝܐ ܘܡܕܢܚܐ ܡܨܥܝܐ. ܡܩܠܣ̈ܐ ܒܒܘ̈ܬܐ ܟܗܢ̈ܐ ܙܗܝ̈ܐ، ܫܡܫܢ̈ܐ ܓܒܝ̈ܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܥܕܬܘܟܘܢ ܒܪܝܟܬܐ. ܫܘܪܝܐ ܒܥܝܚ ܫܟܪܚ ܫܡܐ ܕܡܪܝܐ ܐܠܗܐ ܒܒܐ ܕܟܠ، ܕܝܗܒܠ ܠܗ ܐܠܢ ܚܝܠܐ ܕܗܘܚ ܥܡܘܟܘܢ ܓܘ ܕܐܗܐ ܡܪܥܝܬܐ ܒܪܝܟܬܐ، ܘܐܘܦ ܙܐ ܓܘ ܐܪܙܐ ܩܕܝܫܐ ܕܘܟܪܢܐ ܕܡܪܝ ܫܠܝܛܐ ܛܘܒܢܐ، ܨܠܘ̈ܬܐ ܘܒܘܪ̈ܟܬܐ ܢܛܪܝ ܠܘܟܘܢ ܐܡܝܢܐܝܬ. ܡܢܕܪܫ ܐܗܐ ܩܘܪܒܢܐ ܦܝܫܐ ܝܠܗ ܡܩܘܕܫܐ ܪܘܚܐ ܕܐܢܝ ܐܚܘܢܘ̈ܬܢ ܘܚܬܘ̈ܬܢ ܫܘܢܐ ܠܗܘܢ ܡܢ ܕܐܢܝ ܚܝ̈ܐ ܙܒܢܢܝ̈ܐ ܥܠ ܗܝܒܝ ܕܩܝܡܬܐ ܐܒܕܝܢܝܬܐ ܡܢ ܒܬܪ ܓܕܫܐ ܕܢܘܪܐ، ܩܘܡ ܠܗ ܓܘ ܒܓܕܝܕܐ ܐܝܟ ܪܒܐ ܡܢܘܟܘܢ ܝܕܥܝܬܘܢ. ܡܪܝܐ ܐܠܗܐ ܝܗܒܠ ܠܢ ܝܚܐ ܒܘܣܡܐ ܓܘ ܡܠܟܘܬܐ ܫܡܝܢܝܬܐ ܥܡ ܕܟܠܗ ܟܐܢ̈ܐ ܘܙܕܝܩ̈ܐ، ܘܝܗܒܠ ܚܘܠܡܢܐ ܩܐ ܟܠܗ ܐܢܝ ܕܝܢܐ ܡܪ̈ܥܐ ܘܕܘܪܒܢܐ، ܘܣܢܕ ܠܗ ܠܒܐ ܕܒܝܬܘܬܝܗܝ. ܐܢܐ ܗܡܘܢܐ ܝܘܢ ܟܠܘܟܘܢ ܫܪܘܟܐ ܝܬܘܢ ܥܡܢ ܓܘ ܕܐܗܐ ܨܠܘܬܐ، ܘܐܠܗܐ ܝܗܒܠ ܝܚܐ ܒܘܣܡܐ ܩܐ ܟܠܗ ܐܢܝ ܕܡܚܫܚ ܠܗܘܢ ܥܡ ܕܟܠܗ ܟܐܢ̈ܐ ܙܕܝܩ̈ܐ ܓܘ ܡܠܟܘܬܐ ܫܡܝܢܝܬܐ، ܘܝܗܒܠ ܚܝ̈ܐ ܝܪ̈ܝܟܐ ܩܐ ܟܠܗ ܦܝܫܢ̈ܐ. ܓܘ ܐܘܢܓܠܝܘܢ ܩܕܝܫܐ ܩܪܐ ܠܢ ܐܕܝܘܡ ܝܘܡܐ ܡܢ ܐܘܢܓܠܣܛܐ ܡܬܝ، ܡܪܢ ܦܪܘܩܢ ܝܫܘܥ ܡܫܝܚܐ ܡܫܪܘܝܐ ܝܠܗ ܠܡܫܚܕܬܐ ܡܚܝܢܝܬܐ ܓܘ ܥܠܡܐ، ܘܝܠܗ ܡܓܒܘܝܐ ܩܐ ܬܠܡܝ̈ܕܐ ܕܝܗ، ܐܢܝ ܕܗܘܝ ܥܡܗ ܘܣܗܕ̈ܐ ܒܦܘܠܚܢܐ ܗܡܙܡܢ̈ܐ. ܡܘܚܒ̈ܢ، ܐܚܢܢ ܐܕܝܘܡ ܝܘܡܐ ܟܠܢ ܦܝܫܐ ܝܘܚ ܡܓܘܒܝܐ ܒܝܕ ܡܪܢ ܝܫܘܥ ܡܫܝܚܐ، ܘܝܘܚ ܡܪܐ ܕܐܩܒܠ ܡܢ ܣܒܒ ܒܝܕ ܡܪܢ ܝܫܘܥ ܡܫܝܚܐ ܗܘܐ ܠܢ ܒܢܘܢ̈ܐ ܕܐܠܗܐ ܘܝܪ̈ܘܬܐ ܕܩܘܠܐ ܕܝܗܒܠ ܠܗ ܡܫܝܚܐ، ܩܕ ܐܚܢܢ ܒܬ ܗܘܚ ܥܡܗ ܓܘ ܡܠܟܘܬܐ ܫܡܝܢܝܬܐ. ܝܘܚ ܡܪܐ ܕܐܩܒܠ ܕܐܗܐ ܚܠܥܬ ܝܢ ܐܗܐ ܕܫܢܐ، ܫܘܟܢܐ ܕܝܗܒܠ ܠܗ ܩܐܠܢ ܡܪܢ ܐܝܡܢ ܕܝܗܒܐ ܠܗ ܓܢܗ ܕܝܗ ܕܒܚܐ ܥܠ ܙܩܝܦܐ ܒܘܬ ܚܛܪܢ. ܗܕܟ ܝܘܚ ܐܚܢܢ ܟܠܢ ܩܪܝܐ، ܕܐܟܝ ܕܩܪܐ ܠܗ ܩܐ ܬܠܡܝ̈ܕܐ ܩܕ ܐܙܠܝ ܒܬܪܗ، ܘܫܡܥ ܠܗܘܢ ܠܗܡܙܡܢ̈ܐ ܕܝܗ ܟܠܗ ܚܫ ܠܗ ܒܬܪܗ، ܐܦ ܐܚܢܢ ܐܕܝܘܡ ܟܠܗ ܩܪܝܐ ܝܘܚ ܩܕ ܗܘܚ ܒܬܪ ܡܫܝܚܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܐܝܢܐ ܟܠܝܗܝ ܗܕܡ̈ܐ ܕܦܓܪܐ ܕܝܗ ܚܕ، ܟܕ ܪܒܐ ܝܢܐ، ܚܕ ܦܓܪܐ ܝܢܐ. ܒܐܡܪܐ ܝܠܗ ܗܕܟܐ ܐܦ ܡܫܝܚܐ. ܐܝܢܐ ܒܐܡܪܐ ܝܠܗ ܐܠܗܐ ܡܘܬܒ ܠܗ ܩܐ ܗܕܡ̈ܐ ܕܟܠ ܚܕ ܡܢܝܗܝ ܒܝܕ ܦܓܪܐ ܕܐܟܝ ܕܗܘ ܒܣܡ ܠܗ. ܐܚܢܢ ܟܠܢ ܩܒܝܠܐ ܝܘܚ ܡܥܡܘܕܝܬܐ ܩܕܝܫܬܐ. ܐܚܢܢ ܟܠܢ ܡܫܝܚܝ̈ܐ ܡܗܘܡܢ̈ܐ ܒܡܫܝܚܐ، ܝܘܚ ܗܕܡ̈ܐ ܕܚܕ ܦܓܪܐ ܐܝ ܕܝܠܗ ܥܕܬܐ ܕܡܫܝܚܐ، ܥܕܬܐ ܕܡܫܝܚܐ. ܐܝܢܐ ܟܠ ܚܕ ܗܕܡܐ ܒܐܡܪܐ ܡܪܝܐ ܐܠܗܐ ܪܫܝܡܐ ܝܠܗ ܕܐܟܝ ܕܗܘ ܓܘܗ. ܐܝܬ ܓܘ ܥܕܬܐ ܕܪ̈ܓܝܐ، درجة ܦܪ̈ܝܫܐ، ܡܬܡܡܝ واجبيات ܦܪ̈ܝܫܐ. ܐܝܬܢ ܥܠܡܝ̈ܐ، ܐܚܬܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܡܗܘܡܢ̈ܐ، ܐܝܬܢ ܐܢܝ ܕܦܠܚܝ ܓܘ ܣܝܥܬܐ، ܐܝܬܢ ܐܢܝ ܕܡܪܝܙܝ ܐܢܫ̈ܐ، ܐܝܬܢ ܐܢܝ ܕܡܒܫܠܝ ܨܝܕ ܡܪ̈ܬܐ. ܟܠ ܚܕ ܡܢܢ ܐܝܟ ܕܝܠܗ ܐܠܗܐ ܡܓܒܘܝܐ ܝܠܗ ܒܩܪܝܐ ܝܠܗ ܩܕ ܡܬܡܡ ܐܗܐ ܘܓܒܘܬܐ ܓܘ ܒܝܬܐ ܕܐܠܗܐ. ܘܐܢܢܩܝܬܐ ܝܠܗ ܩܕ ܟܠܢ ܐܚܢܢ ܡܬܡܡܚ ܠܗ ܘܓܒܘܝܬܢ ܐܝܟ ܕܝܠܗ ܦܝܫܐ ܪܫܝܡܐ ܩܐ ܕܝܢ. ܐܢ ܕܪ̈ܓܝܐ ܐܢ ܥܠܡܝ̈ܐ، ܩܐ ܒܘܬ ܚܛܪ ܕܦܓܪܐ ܕܥܕܬܐ ܩܕ ܗܘܐ ܡܢܕܝܢܐ. ܐܚܢܢ ܓܘ ܦܓܪܢ ܐܝܬܠܢ ܪܒܐ ܗܕܡ̈ܐ. ܐܢ ܚܕ ܡܢ ܗܕܡ̈ܐ ܡܢ ܕܐܢ ܪܒܐ، ܐܢ ܓܘܪܐ، ܐܢ ܙܥܘܪܐ ܡܪܥܐ، ܟܠܗ ܦܓܪܐ ܒܡܪܥܐ ܝܠܗ. ܩܕ ܦܓܪܐ ܗܘܐ ܨܚ، ܩܕ ܦܓܪܐ ܗܘܐ ܡܢܬܝܢܐ، ܩܕ ܦܓܪܐ ܗܘܐ ܠܗ ܚܘܠܡܢܐ، لازم ܟܠܗ ܗܕܡ̈ܐ ܕܦܓܪܐ ܦܠܚܝ. ܐܦ ܐܚܢܢ ܗܕܟ ܝܠܗ ܒܩܪܝܐ ܠܢ ܡܪܢ، ܐܝܟ ܒܢܘܢ̈ܐ ܕܝܗ، ܐܝܟ ܩܪܝܐ ܡܓܘܒܝܐ ܕܝܗ، ܩܕ ܡܬܡܡܚ ܠܗ ܐܦ ܐܚܢܢ ܘܓܒܘܬܢ ܐܝܟ ܗܕܡ̈ܐ ܓܘ ܕܐܗܐ ܦܓܪܐ. ܩܕ ܟܠܗ ܦܓܪܐ ܗܘܐ ܡܢܬܝܢܐ، ܩܐ ܡܢܬܝܬܐ ܕܟܠܗ، ܩܐ ܡܢܬܝܬܐ ܕܥܕܬܐ ܘܩܐ ܟܠܗ ܡܢܬܝܬܐ ܕܟܠܗ ܒܢܘܢ̈ܐ ܕܥܕܬܐ. ܘܗܪ ܒܗܝ ܥܕܢܐ ܡܢܕܪܫ ܡܪܢ ܒܩܪܝܐ ܝܠܗ ܩܐ ܕܝܢ، ܐܝܟ ܕܐܡܝܪܢ، ܩܕ ܗܘܚ ܚܕ ܒܗܪܐ ܓܘ ܥܠܡܐ. ܒܐܡܪܐ ܝܠܗ ܩܐܠܢ ܐܚܬܘܢ ܝܬܘܢ ܡܠܚܐ ܕܐܪܥܐ. ܒܐܡܪܐ ܝܠܗ ܐܢ ܡܠܚܐ ܦܟܐ ܡܘܕܝ ܒܬ ܦܝܫܐ ܡܘܡܠܚܬܐ؟ ܐܝܟ ܡܠܚܐ ܕܐܪܥܐ ܐܝܟ ܕܝܕܥܝܬܘܢ، ܡܠܚܐ ܟܐ ܐܟܠܐ ܦܐܫ ܡܒܘܫܠܐ، ܐܢ ܠܐ ܕܪܚ ܡܠܚܐ ܓܘܗ ܠܐ ܗܘܐ ܠܗ ܛܥܡܐ. ܘܐܝܟ ܕܝܕܥܝܬܘܢ ܐܒܗܬܢ ܗܠ ܐܕܝܘܡ ܝܘܡܐ، ܩܕܡܝܐ ܘܗܠ ܐܕܝܘܡ ܝܘܡܐ، ܐܝܡܢ ܒܥܝ ܫܩܠܝ ܠܗ ܚܕ ܡܐܟܘܠܬܐ ܒܥܝ ܡܚܡܝ ܠܗ ܩܕ ܠܐ ܚܪܒ، ܡܘܕܝ ܥܒܕܝ ܗܘܘ؟ ܛܒܪܝ ܗܘܘ ܠܗ ܓܘ ܡܠܚܐ. ܡܠܚܐ ܒܝܗܒܐ ܝܠܗ ܐܗܐ ܡܬܠܐ ܝܢ ܐܗܐ ܛܘܦܣܐ ܡܪܢ ܩܐ ܒܘܬ ܕܝܢ. ܐܚܢܢ ܐܕܝܘܡ ܝܘܡ ܒܚܝܐ ܝܘܚ ܓܘ ܕܐܗܐ ܕܘܢܝܐ، ܐܢܢܩܝܬܐ ܝܠܗ ܩܕ ܐܦ ܐܚܢܢ ܗܘܚ ܚܕ ܛܘܦܣܐ ܩܐ ܟܠܗ ܥܠܡܐ ܐܚܪܢܐ. ܗܘܚ ܒܦܠܚܐ ܕܐܟܝ ܕܡܪܢ ܡܘܠܦ ܠܗ ܩܐ ܕܝܢ، ܕܐܟܝ ܕܡܘܫܚܕ ܠܗ ܩܐ ܕܝܢ. ܡܢ ܣܒܒ ܐܚܢܢ ܐܝܟ ܡܠܚܐ ܕܐܪܥܐ، ܐܚܢܢ ܐܝܟ ܡܫܝܚܝ̈ܐ، ܐܚܢܢ ܝܘܚ ܟܐ ܝܗܒܚ ܒܗܪܐ ܘܦܘܪܝܐ ܘܡܢܬܝܬܐ ܓܘ ܕܐܗܐ ܕܘܢܝܐ. ܝܠܗ ܐܗܐ ܡܫܚܕܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܐܢ ܡܫܝܚܐ ܠܝܬ ܗܘܐ ܓܘ ܕܐܗܐ ܕܘܢܝܐ، ܐܗܐ ܕܘܢܝܐ ܐܙܠ ܗܘܐ ܠܬܠܚܐ، ܐܙܠ ܗܘܐ ܠܚܪܒܐ. ܐܝܢܐ ܒܐܡܪܐ ܝܠܗ ܩܐܠܢ ܐܚܢܢ ܐܝܟ ܡܫܝܚܝ̈ܐ ܐܝܬܠܢ ܘܓܒܘܬܐ، ܐܝܡܢ ܕܝܠܗ ܒܐܡܪܐ ܐܚܬܘܢ ܕܗܘܝܬܘܢ ܒܗܪܐ ܕܥܠܡܐ، ܒܐܡܪܐ ܝܠܗ ܝܥܢܝ ܐܝܟ ܐܢܫܐ ܡܠܐ ܠܗ ܫܪܓܐ، ܡܬܒ ܠܗ ܫܢܪܬܐ ܝܢ ܚܕ ܪܡܘܬܐ ܩܕ ܝܗܒܠ ܒܗܪܐ ܩܐ ܟܠܗ ܥܠܡܐ، ܒܐܡܪܐ ܠܐ ܡܛܫܐ ܠܗ ܐܢܫܐ ܗܘ ܒܗܪܐ. ܣܒܒ ܐܢ ܩܡ ܛܫܬ ܠܗ ܦܝܫ ܠܗ ܡܚܕܘܠܐ، ܡܦܬܠܬ ܠܗ ܡܫܚܐ ܕܠܐ ܝܠܗ، ܚܕ ܡܢܕܝ ܒܛܝܠܐ ܦܐܫ. ܐܚܢܢ ܐܝܟ ܡܫܝܚܝ̈ܐ ܡܢ ܘܓܒܘܬܢ ܝܠܗ ܐܚܢܢ ܩܕ ܐܗܐ ܝܘܠܦܢܐ ܕܝܘܚ ܩܒܝܠܐ ܠܗ، ܐܗܐ ܒܗܪܐ ܕܝܘܚ ܐܚܢܢ ܩܒܝܠܐ ܠܗ ܡܢ ܐܒܗܬܢ، ܐܝ ܕܝܠܗ ܐܗܐ ܡܫܚܕܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܐܢܢܩܝܬܐ ܝܠܗ ܩܕ ܡܡܛܚ ܠܗ ܩܐ ܟܠܗ ܐܢܫ̈ܐ، ܩܐ ܟܠܗ ܐܢܝ ܕܝܠܗ ܡܕܪ̈ܘܬܢ، ܦܪܝܫܐܝܬ ܩܐ ܕܐܢܝ ܕܒܐܬܝܐ ܝܢܐ ܡܢ ܒܬܪ ܡܢܢ. ܐܗܐ ܥܕܬܐ ܐܝܬ ܠܗ ܚܕܐ ܬܫܥܝܬܐ ܪܒܐ ܓܢܒܪܬܐ ܡܢ ܕܪ̈ܐ ܩܕܡܝ̈ܐ. ܐܗܐ ܬܫܥܝܬܐ، ܐܗܐ ܗܝܡܢܘܬܐ ܫܪܝܪܬܐ ܦܝܫܬܐ ܝܠܗ ܡܚܘܡܝܬܐ ܩܐ ܐܢܐ 2000 ܫܢ̈ܐ ܒܝܕ ܐܒܗܬܢ، ܒܝܕ ܕܒܚܝܬܐ ܕܐܒܗܬܢ ܕܝܢܐ ܐܬܝ ܡܩܕܡ ܡܢܢ، ܐܕܝܘܡ ܝܘܡ ܡܛܝܬܐ ܝܠܗ ܩܐ ܕܝܢ. ܟܡܐ ܒܙܘܕܐ ܐܝܬܠܢ ܐܚܢܢ ܐܕܝܘܡ ܘܓܒܘܬܐ ܩܕ ܐܗܐ ܗܝܡܢܘܬܐ ܕܝܘܚ ܩܒܝܠܐ ܠܗ ܡܡܛܚ ܠܗ ܩܐ ܕܐܢܝ ܕܒܐܬܝܐ ܝܢܐ ܡܢ ܒܬܪ ܡܢܢ. ܩܕ ܗܘܚ ܐܚܢܢ ܗܘ ܫܪܓܐ ܩܕ ܝܗܒܚ ܦܘܪܝܐ ܩܐ ܕܐܢܝ ܕܒܐܬܝܐ ܝܢܐ ܡܢ ܒܬܪ ܡܢܢ. ܕܐܟܝ ܕܐܢܝ ܩܕܡ ܡܢܢ ܝܗܒܠ ܩܐܠܢ ܦܘܪܝܐ ܓܘ ܕܐܢܝ ܙܒܢ̈ܐ ܕܐܕܝܘܡ ܝܘܡܐ ܕܝܠܗ ܟܠܗ ܚܫܟܢܐ. ܝܠܗ ܗܝܡܢܘܬܢ ܕܡܚܝܐ ܠܢ، ܝܠܗ ܗܝܡܢܘܬܢ ܡܗܝܪܐ ܠܢ ܩܕ ܡܨܚ ܚܝܚ ܓܘ ܕܐܗܐ ܕܘܢܝܐ ܕܝܠܗ ܡܠܝܐ ܓܘܢܓܪ̈ܐ، ܕܝܠܗ ܡܠܝܐ ܥܝܩܘܝܬ̈ܐ، ܕܝܠܗ ܡܠܝܐ ܚܫ̈ܐ، ܝܠܗ ܗܘ ܦܘܪܝܐ ܩܐ ܕܝܢ. ܗܘ ܐܚܢܢ ܕܠܐ ܕܐܗܐ ܗܝܡܢܘܬܢ، ܒܗܘܚ ܗܘܐ ܡܚ ܕܗܘ ܒܪܢܫܐ ܕܒܓܘܓܐ ܝܠܗ ܓܘ ܚܕܐ ܕܘܟܬܐ ܕܚܘܝܐ، ܕܚܫܟܐ، ܕܗܡܫܐ ܠܐ ܡܨܚ ܚܙܚ ܐܝܟܐ ܝܘܚ ܒܐܙܠܐ، ܘܗܘܚ ܗܡܫܐ ܡܬܪܩܘܠܐ. ܐܝܢܐ ܐܝܡܢ ܒܗܘܝܐ ܝܠܗ ܒܗܪܐ ܩܐ ܒܪܢܫܐ، ܒܚܙܝܐ ܝܠܗ ܩܕܡܗ ܕܐܟܝ ܒܐܙܠ، ܩܕ ܠܐ ܗܘܐ ܡܬܪܩܠ، ܩܕ ܚܙܐ ܠܗ ܬܪܩܠܝܬ̈ܐ ܕܒܐܬܝܐ ܝܠܗ ܡܩܕܡ ܡܢܗ، ܩܕ ܠܐ ܢܦܠ، ܩܕ ܠܐ ܗܘܐ ܠܢ ܙܕܘܥܬܐ. ܐܗܐ ܝܠܗ ܐܗܐ ܗܝܡܢܘܬܐ ܕܡܫܝܚܐ ܕܝܠܗ ܥܡܢ ܐܕܝܘܡ ܝܘܡܐ، ܒܝܗܒܐ ܝܠܗ ܩܐܠܢ ܠܒܐ، ܒܝܗܒܐ ܝܠܗ ܩܐܠܢ جرأة، ܒܝܗܒܐ ܝܠܗ ܩܐܠܢ ܚܝܠܐ ܩܕ ܠܐ ܙܕܥܚ ܓܘ ܕܐܗܐ ܙܒܢܐ ܕܐܕܝܘܡ. ܩܕ ܗܡܫܐ ܟܡܐ ܕܐܚܢܢ ܓܘܓܚ، ܕܐܟܝ ܕܝܠܗ ܦܩܕܐ ܠܢ ܡܪܢ ܦܪܘܩܢ ܝܫܘܥ ܡܫܝܚܐ، ܕܐܟܝ ܕܝܠܗ ܒܐܡܪܐ ܓܘ ܡܫܚܕܬܐ ܡܚܝܢܝܬܐ، ܐܝܟ ܕܟܠܘܟܘܢ ܩܪܝܐ ܝܬܘܢ ܓܘ ܐܘܢܓܠܝܘܢ ܩܕܝܫܐ، ܒܦܩܕܐ ܝܠܗ ܡܪܢ ܩܐܠܢ ܕܐܟܝ ܚܝܚ ܠܗ ܚܝܘܬܢ. ܐܢ ܚܙܚ ܒܐܗܐ ܐܘܪܚܐ، ܒܬ ܗܘܚ ܐܚܢܝ ܒܗܪܐ ܩܐ ܟܠܗ ܥܠܡܐ. ܕܐܟܝ ܕܝܠܗ ܒܐܡܪܐ ܡܪܢ، ܒܗܪܢ ܒܗܪܘܟܘܢ ܓܘ ܒܢܝ̈ܢܫܐ ܕܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܫܡܝܐ. ܐܚܢܝ ܗܠܒܬ ܪܒܐ ܡܢܢ ܓܘ ܟܠܗ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܒܚܝܐ ܝܘܚ، ܐܝܬ ܪܒܐ ܓܘܢ ܡܕܪ̈ܘܬܢ ܗܘܝ ܕܫܡܢ̈ܐ، ܐܝܬ ܒܠܟܐ ܓܘܢ ܕܠܐ ܒܥܝ ܠܢ، ܦܪܝܫܐܝܬ ܒܚܙܝܐ ܝܘܚ ܓܘ ܕܐܢܐ ܐܬܪ̈ܘܬܐ ܐܕܝܘܡ ܝܘܡܐ، ܪܒܐ ܝܠܗ ܡܚܝܐ ܕܪܩܘܒܠ ܝܘܠܦܢܐ ܡܫܝܚܝܐ، ܪܒܐ ܝܠܗ ܡܚܝܐ ܕܪܩܘܒܠ ܬܚܡܢܬܐ ܕܡܫܝܚܐ، ܪܒܐ ܝܠܗ ܡܚܝܐ ܕܪܩܘܒܠ ܡܟܪܙܬܐ ܕܡܫܝܚܐ، ܘܠܐ ܒܥܝ ܫܡܥܝ ܠܗ ܐܗܐ ܡܢܕܝ. ܟܡܐ ܒܙܘܕܐ ܐܚܢܢ ܓܪܓ ܡܩܘܚܚ ܐܡܪܚ ܗܝܡܢܘܬܐ ܕܝܢ، ܘܠܐ ܙܕܥܚ ܐܝܡܢ ܕܝܠܗ ܐܬܝܐ ܡܚܝܐ ܕܪܩܘܒܠܢ ܒܠܝܡܐ ܠܢ. ܣܒܒ ܗܝ ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܬܠܡܝ̈ܕܐ؟ ܒܐܡܪܐ ܗܝܓܗ ܚܕܝܡܘܢ ܡܨܘܚܘܢ، ܡܢ ܣܒܒ ܗܝܓܗ ܚܩܘܟܘܢ ܙܝܕ ܠܗ ܓܘ ܫܡܝܐ. ܐܚܢܢ ܗܕܟܐ ܝܠܗ ܒܛܠܒܐ ܡܢܢ، ܘܠܐ ܡܢܫܚ ܐܚܘܢܘ̈ܬܢ ܚܬܘ̈ܬܢ، ܒܢܘܢ̈ܢ ܡܘܚܒ̈ܐ، ܒܪܚܡ. ܠܐ ܡܢܫܚ ܩܕ ܕܐܟܝ ܕܝܘܚ ܒܝܠܗ ܐܗܐ ܗܝܡܢܘܬܐ ܫܪܝܪܬܐ، ܝܘܚ ܗܪ ܗܕܟ ܒܢܘܢ̈ܐ ܕܚܕ ܬܫܥܝܬܐ ܐܘܡܬܢܝܬܐ ܐܬܘܪܝܬܐ ܓܢܒܪܬܐ. ܐܝ ܦܝܫܬܐ ܝܠܗ ܐܚܘܐ ܐܚܢܢ ܗܠܒܬ ܐܬܘܪ̈ܝܐ ܡܢ ܩܕܡ ܕܝܘܚ ܗܘܐ ܡܫܝܚܝ̈ܐ. ܐܗܐ ܬܫܥܝܬܐ ܦܝܫܬܐ ܝܠܗ ܡܚܘܡܝܬܐ ܘܝܗܒܠܬܐ ܩܐܠܢ ܐܕܝܘܡ ܝܘܡܐ ܒܝܕ ܕܒܚܬܐ ܕܐܢܝ ܕܝܠܗ ܐܬܝܐ ܡܩܕܡ ܡܢܢ، ܗܘܝܐ ܝܠܗ ܣܗܕ̈ܐ، ܕܝܗܒܐ ܝܠܗ ܓܢܝܗܝ ܕܒܚܐ، ܩܕ ܐܕܝܘܡ ܝܘܡܐ ܐܚܢܝ ܡܨܚ ܟܠܚ ܩܪܚ ܠܗ ܓܢܢ ܐܕܝܘܡ ܝܘܡܐ ܐܬܘܪ̈ܝܐ ܩܕ ܡܚܡܚ ܠܗ. ܐܢ ܓܫܩܚ ܒܬܫܥܝܬܐ ܕܝܢ ܪܒܐ ܝܠܗ ܐܬܝܐ ܒܪܫܢ ܡܚܝܬܐ، ܪܒܐ ܝܠܗ ܐܬܝܐ ܒܪܫܢ ܥܝܩܘܝܬ̈ܐ، ܘܡܠܬ̈ܐ ܐܚܪ̈ܢܐ ܚܫܒܢ ܠܐ ܚܝܝ ܗܘܘ، ܠܐ ܡܨܝ ܗܘܘ ܗܘܝ ܗܘܘ ܗܠ ܐܕܝܘܡ ܝܘܡܐ ܒܚܝܐ. ܐܝܢܐ ܐܚܢܢ ܡܢ ܣܒܒ ܚܝܠܐ ܕܝܢ، جرأة ܕܝܢ ܘܚܝܠܐ ܕܝܠܗ ܐܬܝܐ ܡܢ ܡܪܢ ܡܪܝܐ ܐܠܗܐ، ܡܨܐ ܠܢ ܡܨܘܝܒܪܢ ܐܕܝܘܡ ܝܘܡܐ، ܐܦܢ ܝܘܚ ܡܒܘܪܒܙܐ ܓܘ ܟܠܗ ܕܘܢܝܐ، ܚܫܒܢ ܠܝܬ ܚܕ ܐܬܪܐ ܐܕܝܘܡ ܝܘܡܐ ܕܠܝܬ ܗܘܝܐ ܚܕ ܐܬܘܪܝܐ ܓܘ ܕܝܗ، ܐܝܢܐ ܗܪ ܒܗܝ ܥܕܢܐ ܡܚܡܘܝܐ ܝܘܚ ܠܗ ܐܗܐ ܐܬܘܪܝܘܬܐ ܕܝܢ، ܐܘܡܬܢܝܘܬܐ ܕܝܢ، ܗܠ ܐܕܝܘܡ ܝܘܡܐ. ܒܛܠܒܐ ܝܘܚ ܡܢܘܟܘܢ ܗܡܫܐ ܡܠܦܚ ܠܗ ܐܗܐ ܡܢܕܝ، ܠܐ ܐܚܟܝ ܗܝܡܢܘܬܢ ܢܛܪܚ ܠܗ، ܐܝܢܐ ܐܦ ܐܘܡܬܢܝܘܬܐ ܕܝܢ ܢܛܪܚ ܠܗ، ܡܠܦܚ ܠܗ ܩܐ ܒܢܘܢ̈ܐ ܕܒܐܬܝܐ ܝܠܗ ܡܢ ܒܬܪ ܡܢܢ، ܘܙܪܥܚ ܠܗ ܐܗܐ ܚܘܒܐ ܕܗܝܡܢܘܬܐ ܕܐܘܡܬܢܝܘܬܐ ܓܘ ܠܒܘ̈ܬܐ ܕܟܠܗ. ܣܒܒ ܐܘܡܬܢܝܘܬܢ ܘܗܝܡܢܘܬܢ ܐܣܝܪܐ ܝܠܗ ܒܚܕܕܐ ܐܝܟ ܦܓܪܐ ܘܪܘܚܐ. ܝܠܗ ܡܚܕܕܐ ܟܡܐ ܕܝܘܚ ܒܚܝܐ ܓܘ ܕܐܗܐ ܕܘܢܝܐ، ܗܠ ܕܗܝ ܥܕܢܐ ܕܡܪܝܐ ܐܠܗܐ ܩܪܐ ܠܢ ܡܫܢܚ ܡܢ ܕܐܢܝ ܚܝ̈ܐ ܐܙܠܚ ܠܕܗܝ ܕܘܟܬܐ ܕܝܠܗ ܦܝܫܬܐ ܡܘܕܪܬܐ ܩܐ ܕܝܢ، ܐܝܟ ܕܝܠܗ ܒܐܡܪܐ ܡܪܢ ܡܢ ܩܕܡ ܒܢܝܬܐ ܕܥܠܡܐ. ܗܠܒܬ ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܟܠܘܟܘܢ ܩܐ ܫܪܟܬܘܟܘܢ ܥܡܢ ܓܘ ܕܐܗܐ ܪܙܐ ܩܕܝܫܐ. ܗܪ ܒܗܝ ܥܕܢܐ ܐܝܬܠܢ ܛܥܢܬܐ ܡܢܬܐ ܪܒܬܐ ܡܢ ܩܠܣܐ ܟܘܪܐܦܣܩܘܦܐ ܐܬܢܣܝܘܣ ܬܐܘܡܐ، ܟܗܢܐ ܕܡܪܥܝܬܐ، ܡܢ ܗܕܡ̈ܐ ܕܣܝܥܬܐ ܡܕܒܪܢܬܐ، ܡܢ ܟܠ ܚܕ ܡܢܘܟܘܢ ܡܗܝܡܢ̈ܐ ܚܒܝܒ̈ܐ، ܡܢ ܐܚܘܢܘ̈ܬܢ ܥܠܢ̈ܐ ܗܕܡ̈ܐ ܕܟܢܘܫܝܐ، ܘܩܐ ܗܝܪܬܘܟܘܢ، ܘܩܐ ܣܢܕܬܘܟܘܢ، ܩܐ ܥܕܬܘܟܘܢ، ܘܕܒܚܝܬܘܟܘܢ ܩܐ ܕܐܗܐ ܒܝܬܐ ܕܐܠܗܐ. ܨܠܘ̈ܬܐ ܘܒܘܪ̈ܟܬܐ ܕܩܕܝܫܐ ܡܪܝ ܫܠܝܛܐ ܛܘܒܢܐ ܥܡ ܟܠܗ ܩܕܝܫ̈ܐ ܫܪܝ ܓܘܘܟܘܢ، ܗܘܝܬܘܢ ܐܡܝܢܐܝܬ ܓܘ ܚܕܘܬܐ ܘܦܨܝܚܘܬܐ ܘܢܛܝܪ̈ܐ ܡܢ ܟܠܗ ܚܘܙܕܓ̈ܐ. ܡܪܢ ܦܪܘܩܢ ܝܫܘܥ ܡܫܝܚܐ ܡܫܦܟ ܒܘܪ̈ܟܬܐ ܥܠ ܟܠܘܟܘܢ ܘܡܠܐ ܠܗ ܚܝܘܬܘܟܘܢ ܡܢ ܛܒ̈ܬܐ. ܐܠܗܐ ܒܪܟ ܠܘܟܘܢ. ܐܕܝܐ ܬܡܪܚ ܚܕ ܨܠܘܬܐ ܕܚܘܣܝܐ، ܟܠ ܚܕ ܡܢܢ ܨܠܐ ܘܛܠܒ ܡܢ ܡܪܝܐ ܡܚܫܚ ܠܗ ܠܫܩܠܐ ܦܓܪܐ ܘܕܡܐ ܩܕܝܫܐ. ܒܪܟ ܡܪܝ ܦܘܩܕܢܘܟܘܢ. ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܕܠܟܠ ܫܦܝܟ̈ܐ ܝܢܐ ܛܝܒܘܬܗ ܘܪܚܡܢܘܬܗ. ܡܫܦܟ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܐ. ܫܚܠܦ ܠܗܘܢ ܒܗܝܒܝ ܕܚܘܕܬܐ ܠܡܢܕܪܫ ܚܝ̈ܐ ܕܬܝܒܘܬܐ، ܘܚܕܬ ܓܘܝܗܝ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡ̈ܐ ܒܝܗ ܠܝܘܡܐ ܕܦܘܪܩܢܐ. ܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܠܘܬܐ ܕܒܣܪܐ ܘܪܘܚܐ. ܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܗܝܪܬܐ ܕܛܝܒܘܬܘܟ. ܬܪܘܨ ܕܪܝܬܐ ܕܦܘܠܚܢܝܗܝ ܒܪܚܫܐ ܕܙܕܝܩܘܬܐ. ܒܣܡ ܠܗܘܢ ܩܕܝܫ̈ܐ ܓܘ ܡܠܟܘܬܘܟ ܘܡܩܘܝ ܗܝܒܝ ܕܗܝܡܢܘܬܝܗܝ ܡܬܘܬܐ ܕܒܢܘܢ̈ܐ. ܒܘܣܡܐ ܕܪ̈ܙܘܟ ܚܣܝܢ̈ܐ، ܥܒܘܕܘܢ ܚܝܠܢ̈ܐ ܒܗܝܪܬܐ ܕܪ̈ܚܡܘܟ، ܢܛܘܪܘܢ ܦܘܩܕܢܘܟ ܡܟܡܠܘܢ ܒܪܙܝܘܟ. ܡܘܕܘܝܐ ܠܣܓܕܐ ܘܫܒܘܚܐ ܠܫܡܘܟ ܩܕܝܫܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܫܝܚܐ ܢܫܡܐ ܨܠܘܬܐ، ܡܫܝܚܐ ܚܙܝܐ ܓܡܘܪܘܬܐ. ܢܫܒܚ ܠܡܪܝܐ ܒܟܠ ܫܝܢܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܒܚܘܗܝ ܒܪܩܝܥܐ ܕܥܘܫܢܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܒܚܘܗܝ ܒܚܝܠܬܢܘܬܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܒܚܘܗܝ ܒܣܘܓܐ ܕܪܒܘܬܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܒܚܘܗܝ ܒܩܠܐ ܕܩܪܢܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܗܕܟܐ ܟܠܢ ܐܢܝ ܒܚܠܥܬܐ ܕܛܝܒܘܬܐ ܕܪܘܚܐ ܕܩܘܕܫܐ، ܡܪܘ ܠܢ ܘܦܝܫ ܠܢ ܚܫܝܚ̈ܐ ܘܫܪܟ ܠܢ ܒܫܩܠܬܐ ܕܐܢܝ ܐܪ̈ܙܐ ܚܦܝܪ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ. ܫܟܪܚ ܟܠܢ ܡܘܚܕܕܐ ܘܡܫܒܚܚ ܠܐܠܗܐ ܝܗܒܢܐ. ܘܓܒ ܝܠܗ ܝܐ ܡܪܝ ܟܠ ܝܘܡܢ̈ܐ، ܘܓܒ ܝܠܗ ܝܐ ܡܪܝ ܟܠ ܝܘܡܢ̈ܐ، ܠܚܘܡܬܐ ܝܠܗ ܒܟܠ ܙܒܢ̈ܐ ܘܫܚܬܐ ܝܠܗ ܒܟܠ ܣܥܬ̈ܐ، ܘܡܘܕܘܝܐ ܝܠܗ ܣܓܕܐ ܘܫܒܘܚܐ ܠܫܡܐ ܨܗܝܒܢܐ ܕܓܘܪܘܬܘܟ، ܩܡ ܡܚܫܚܬ ܠܗ ܝܐ ܡܪܝ ܒܛܝܒܘܬܐ ܘܒܟܝܢܐ ܙܒܘܢ ܕܘܪܝܢܐ ܫܡܝܘܬܐ. ܩܡ ܡܠܐܟ̈ܐ ܕܫܡܘܟ ܩܕܝܫ̈ܐ ܒܪܙܐ ܕܚܠܬܐ ܘܫܪܟܝ ܒܚܠܝܘܬܐ ܕܗܡܙܡܢܐ ܒܡܒܣܡܝ، ܩܠܐ ܕܚܩܪܐ ܫܟܪ ܕܐܠܗܘܬܐ ܡܪܝܡܬܐ ܡܣܩܝ ܟܠܗ ܕܐܢܝ ܡܪܐ ܕܟܠ. ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܫܝܚܐ ܐܠܗܢ ܘܡܪܢ ܘܡܠܟܢ ܘܦܪܘܩܢ ܡܚܝܢܢ ܘܫܒܩܐ ܕܚܛܝܬ̈ܢ، ܒܝܕ ܛܝܒܘܬܗ ܒܪ̈ܚܡܐ ܡܘܚܫܚ ܠܗ ܐܠܢ ܠܫܩܠܐ ܦܓܪܗ ܘܕܡܗ ܛܝܡܢܐ ܘܩܕܝܫܢܐ ܕܟܠ. ܗܘ ܓܗܘܠܢ ܫܦܪܚ ܠܗ ܒܚܘܫܒܢ ܒܗܡܙܡܢܢ ܒܥܒܕܢ ܦܘܠܚܢܐ، ܕܗܘܐ ܐܠܢ ܝܐ ܡܪܝ ܪܒܘܢܐ ܐܗܐ ܫܩܠ ܠܢ ܒܫܩܠܐ ܝܘܚ ܩܐ ܚܙܝܬܐ ܕܢܗܝ ܘܫܘܠܡܢܐ ܚܛܝܬ̈ܐ، ܘܠܝܗܒܝ ܓܘܪܐ ܕܩܡܬܐ ܡܢ ܓܘ ܡܝ̈ܬܐ، ܘܠܚܝ̈ܐ ܚܕܬܐ ܓܘ ܡܠܟܘܬܐ ܕܫܡܝܐ، ܥܡ ܟܠ ܫܦܝܪ̈ܐ ܩܕܡܗ ܒܛܝܒܘܬܐ ܘܪ̈ܚܡܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܘܫܡܝܐ. ܕܡܠܐ ܫܡܝܐ ܘܐܪܥܐ ܪܒܐ ܫܘܒܚܐ، ܥܠ ܐܢܫܐ ܩܐܠܐ ܩܕܝܫ، ܩܕܝܫ، ܩܕܝܫܐ. ܨܠܝ ܒܪܟ ܡܪܝ ܡܘܓܕܠܟܘܢ. ܗܘ ܕܩܡ ܒܪܟ ܠܢ ܟܠܗ ܒܘܪܟܬܐ ܕܪܘܚܐ ܒܫܡܝܐ ܒܝܕ ܝܫܘܥ ܡܫܝܚܐ ܡܪܢ، ܩܡ ܫܝܬ ܠܢ ܡܠܟܘܬܗ، ܩܪܝܢܢ ܘܩܪܒܢܢ ܛܘܒܐ ܪ̈ܚܝܩܐ ܕܥܒܪܝ ܘܠܐ ܦܛܪܝ ܘܠܐ ܦܝܫܝ ܫܪܝܐ، ܐܝܟ ܕܡܩܘܒܠ ܠܗ ܘܫܘܪܟ ܠܗ ܐܠܢ ܓܘ ܡܫܚܕܬܐ ܡܚܝܢܝܬܐ، ܐܡܝܪܗ ܩܐ ܟܢܫܐ ܒܪܝܟܐ ܕܬܠܡܝ̈ܕܐ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܕܐܟܠ ܦܓܪܝ ܘܫܬܐ ܕܡܝ، ܒܝܝ ܟܠܐ ܘܐܢܐ ܒܝܗ، ܘܐܢܐ ܡܩܝܡܢܗ ܒܝܘܡܐ ܐܚܪܝܐ ܘܠܕܝܘܢ ܠܐ ܐܬܐ، ܐܠܐ ܡܫܢܐ ܝܠܗ ܡܢ ܡܘܬܐ ܩܐ ܚܝ̈ܐ ܕܠܥܠܡ. ܐܝܢܐ ܐܘ ܒܪܟ ܠܟܢܫܐ. ܢܛܪ ܠܗ ܠܩܝܡܐ. ܣܩܠ ܠܗ ܠܛܝܦܐ. ܝܠܗ ܡܘܒܣܡ ܠܗ ܒܚܝܠܐ ܕܪ̈ܙܐ ܚܝܪ̈ܐ ܘܩܕܝܫ̈ܐ ܡܚܝܢ̈ܐ ܘܐܠܗܝ̈ܐ، ܢܝܫܐ ܚܝܐ ܕܨܠܝܒܐ ܡܪܢܝܐ، ܬܗܘܝܬܘܢ ܚܬܝܡ̈ܐ ܘܢܛܝܪ̈ܐ ܡܢ ܟܠܗ ܓܘܪ̈ܒܐ ܛܫܝ̈ܐ ܘܫܟܪܐ، ܗܕܝܐ ܒܟܠܗ ܙܒܢܐ ܘܠܥܠܡ ܥܠܡܝܢ. ܗܘܐ ܒܪܝܟܐ ܩܘܪܒܢܘܟܘܢ، ܗܘܐ ܒܪܝܟܐ ܕܘܟܪܢܘܟܘܢ، ܐܠܗܐ ܡܢܝܚ ܐܝܕܘܟܘܢ ܘܫܠܡܐ ܕܡܪܢ ܗܘܐ ܥܡܘܟܘܢ. ܟܢܫܐ ܒܪܝܟܐ، ܦܩܕܝܡܘܢ، ܦܩܕܝܡܘܢ، ܐܙܝܬܘܢ ܡܪܢ، ܐܕܝܐ ܒܪܟܐ ܓܚܢ ܡܫܚܠܦܐ. ܣܝܥܬܐ ܕܙܡܪ̈ܐ، please، ܕܝܡܘܢ ܠܐܟܐ. ܐܡܝܢ. ܡܪܝܐ ܘܨܠܚ ܕܡܗ. ܨܠܘܬܟ ܐܒܘܢ ܕܝܗܒܠܢ، ܫܘܪܐ ܪܒܐ ܘܕܓܘܣܐ، ܨܠܘܬܟ ܬܗܘܐ ܙܝܢܐ ܟܣܝܐ، ܨܠܘܬܟ ܬܗܘܐ ܐܘܩܝܢܐ، ܨܠܘܬܟ ܬܗܘܐ ܣܝܦܐ ܥܠܝܢܐ، ܨܠܘܬܟ ܬܗܘܐ ܣܢܘܪܬܐ ܕܪܫܢ، ܨܠܘܬܟ ܬܗܘܐ ܣܟܪܐ، ܨܠܘܬܟ ܬܗܘܐ ܢܛܘܪܐ، ܨܠܘܬܟ ܬܗܘܐ ܠܢ ܒܢܛܪܥܘܬܐ، ܨܠܘܬܟ ܬܗܘܐ ܡܦܝܣܢܝܬܐ ܕܡܠܟܐ ܡܫܝܚܐ ܦܪܘܩܢ ܕܢܚܘܣ ܥܠܝܗܝ. ܨܠܘܬܐ ܕܥܠ ܦܬܘܪܢ ܙܚܡܬ ܠܐ ܗܘܝܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܐܡܝܢ. ܫܘܬ ܡܪܢ ܐܠܗܢ ܝܡܝܢܐ ܕܡܪܚܡܢܘܬܘܟ ܡܢ ܪܘܡܐ ܕܩܘܕܫܘܟ ܒܪܟ ܡܐܟܘܠܬܐ ܗܕܐ ܕܣܓܕܢܘܟ ܒܫܡܐ ܕܬܠܝܬܝܘܬܘܟ ܡܫܒܚܬܐ، ܫܪܬܟ ܘܛܒܬܐ ܒܘܪܟܬܐ ܡܠܘܬܟ ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ، ܐܡܝܢ. ܐܡܝܢ. ܐܝ ܩܕ ܡܘܬܒ ܠܗܘܢ ܓܘ ܚܘܪܙܐ ܩܕ ܡܨܝܬܘܢ ܬܦܩܝܬܘܢ ܒܝܢ ܒܥܕܢܐ ܕܚܫܚܬܐ ܝܗܘܐ ܩܐ ܡܪܥܝܬܐ. ܗܠܒܬ ܩܐ ܕܝܢ ܐܟܐ ܝܘܡܐ ܪܒܐ ܓܘܪܐ ܝܠܗ. ܡܪܥܝܬܐ ܦܝܫܬܐ ܝܠܗ ܫܘܬܐܣܬܐ ܒܫܡܐ ܕܡܪܝ ܫܠܝܛܐ. ܗܠܒܬ ܒܝܢܝ ܒܬ ܐܬܐ ܒܗܡܙܡ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܩܐ ܒܬ ܐܘܦ ܗܘ ܒܫܒܩܢ ܕܗܡܙܡ ܩܬܘܟܘܢ. ܐܝܢܐ ܗܪ ܗܕܟ ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܟܠܗ ܩܠܝܪܝܩܐ ܕܥܕܬܐ، ܩܘܬܢܘܬܐ ܕܡܪܝ ܙܝܥܐ ܕܝܠܗ ܬܓܒܪܢܐ ܕܡܪܥܝܬܐ ܝܢ ܐܡܪܝܟܐ ܓܪܒܝܬܐ. ܗܪ ܗܕܟ ܛܘܒܬܢܘܬܐ ܕܡܪܝ ܝܥܩܘܒ ܕܐܬܝܐ ܝܠܗ ܥܡ ܩܕܝܫܘܬܐ ܡܢ ܒܓܕܕ ܥܝܪܩ ܐܚܪܢܐ ܡܢ ܒܝܬ ܢܗܪܝܢ، ܒܚܣܝܘܬܐ ܕܡܪܝ ܫܡܥܘܢ. ܗܪ ܗܕܟ ܩܐ ܫܒܘܩܐ ܥܙܝܙܐ ܪܒܐ ܛܥܝܢܐ ܕܡܢܬܐ ܝܘܢ. ܐܚܘܢܝ ܩܫܝܫܐ ܥܒܕܝܫܘܥ، ܕܘܙܘܬܐ ܗܘܐ ܠܘܟ ܪܒܐ ܣܢܕܢܐ ܩܐ ܚܠܡܬܢ ܠܐܟܐ، ܘܝܘܪܘܟ ܩܐ ܕܝܝ ܪܒܐ، ܗܘܝܬ ܒܣܝܡܐ. ܐܚܘܢܘ̈ܬܝ ܡܫܡܫܢ̈ܐ ܟܠ ܕܘܟܐ ܕܝܬܘܢ ܐܬܝܐ، ܐܠܗܐ ܒܪܟ ܠܘܟܘܢ، ܛܥܝܢܐ ܕܡܢܬܐ ܡܢ ܟܠܘܟܘܢ ܕܘܙܘܬܐ. ܝܘܡܐ ܕܥܪܘܒܬܐ ܝܗܘܐ ܗܠܒܬ ܕܩܘܠܝ ܩܬܘܟܘܢ، ܐܝܟ ܩܫܐ ܕܡܪܥܝܬܐ، ܗܠܒܬ ܐܢܐ ܫܘܠܐ ܠܐ ܝܘܢ ܥܒܝܕܐ، ܐܝܢܐ ܓܘ ܚܝܠܝ ܗܘܐ ܗܡܫܐ ܕܥܒܕܢ ܗܘܐ ܠܗ، ܒܥܝܬ ܡܚܙܢ ܗܘܐ ܛܥܝܢܬܐ ܕܡܢܬܐ ܡܢܘܟܘܢ ܩܐ ܟܠܗ ܟܟܚܘܟܘܢ ܕܝܬܘܢ ܗܘܝܐ ܗܠ ܐܕܝܐ ܩܕ ܐܗܐ ܡܪܥܝܬܐ، ܝܘܩܪܐ ܕܐܗܐ ܡܪܥܝܬܐ، ܗܠܒܬ ܪܒܐ ܝܬܢܝ ܩܫܐ ܐܬܢܣܝܣ، ܠܐ، ܠܐ ܝܠܗ ܩܫܐ ܐܬܢܣܝܣ. ܠܐ، ܠܐ ܝܠܗ، ܦܚܠܝܬܘܢ ܠܝ. ܩܫܐ ܐܬܢܣܝܣ ܐܢ ܠܐ ܗܘܝܬܘܢ ܐܚܬܘܢ ܡܢܗ، ܩܫܐ ܐܬܢܣܝܣ ܗܘ ܡܢܕܝ ܠܐ ܡܨܐ ܥܒܕ ܗܘܐ ܠܗ. ܒܘܬ ܗܕܟܐ ܪܒܐ ܓܗ̈ܐ ܟܬܘܢ ܝܠܗ ܩܕ ܝܗܒܬ ܕܫܢ̈ܐ، ܝܢ ܬܚܪܬ ܫܡܐ ܕܐܢܫ̈ܐ ܡܢ ܣܒܒ ܝܩܘܪܬܐ ܝܠܗ ܐܢ ܡܘܢܫܝ ܠܘܟ ܚܕ ܡܘܡܟܢ ܒܩܝܬܐ ܠܕܗܘ ܐܚܪܢܐ. ܪܒܐ ܬܚܡܢܬܐ ܝܩܘܪܬܐ ܗܘܝܐ ܝܘܢ، ܝܘܢ ܩܬܘ ܩܐ ܒܘܬ ܗܕܟܐ ܕܝܘܡܐ ܡܢ ܓܒܐ ܕܝܘܡܐ ܕܥܪܘܒܬܐ ܠܐ ܒܥܝܢ ܡܚܫܚܢ ܗܘܐ ܩܐ ܩܕܝܫܘܬܐ، ܕܘܙܘܬܐ ܐܡܪܝ ܟܣܝ ܐܝܬ ܠܝ ܩܘܪܒܐ 30 ܕܫܢ̈ܐ ܐܚܪ̈ܢܐ ܓܪܓ ܝܗܒܬ ܠܗܘܢ. ܐܝܢܐ ܒܫܒܩܢ ܩܐ ܚܕܒܫܒܐ. ܩܐ ܒܘܬ ܗܕܟ ܕܫܢ̈ܐ ܕܐܕܝܘܡ ܕܝܗܒܢ ܠܗܘܢ، ܐܝܢܐ ܩܐ ܟܠܗ ܐܢܝ ܕܦܠܝܚܐ ܝܢܐ ܘܒܦܠܚܐ ܝܢܐ ܩܐ ܣܢܕܬܐ ܕܐܗܐ ܡܪܥܝܬܐ. ܠܐ ܒܥܝܢ ܩܝܬܐ ܠܗܝܟ ܚܕ ܡܢܘܟܘܢ ܐܢ ܫܡܘܟܘܢ ܠܐ ܦܝܫ ܠܗ ܩܪܝܐ ܝܢ ܕܫܢܐ ܠܐ ܩܘܒܠ ܠܗ. ܐܢܐ ܗܡܫܐ ܐܡܝܪܢ ܩܐ ܕܝܘܟܘܢ، ܕܫܢܐ ܕܝܝ ܚܝܠܢܬܐ ܝܠܗ ܓܘ ܫܡܝܐ، ܠܐ ܝܠܗ ܠܐܪܥܐ. ܟܠ ܡܢܕܝ ܫܩܠܢ ܠܐܪܥܐ ܝܠܗ ܚܕ ܡܢܕܝ ܐܙܠܢܐ ܝܠܗ، ܒܫܒܩܢ ܠܗ ܩܕ ܐܙܠ. ܐܝܢܐ ܗܘ ܕܫܢܐ ܒܘܫ ܫܦܝܪܐ، ܗܘ ܫܘܟܢܐ ܒܘܫ ܠܚܘܡܐ، ܗܘ ܕܐܠܗܐ ܝܗܒܠ ܠܗ ܩܐ ܕܝܝ ܩܐ ܦܘܠܚܢܐ ܛܒܬܐ ܕܥܒܕܚ ܡܢ ܦܬܐ ܕܐܪܥܐ. ܩܐ ܒܘܬ ܗܕܟܐ ܠܒܘܟܘܢ ܠܐ ܦܐܫ ܡܢ ܗܝܟ ܚܕ ܡܢܘܟܘܢ، ܐܝܢܐ ܬܘܚܡܢܢ ܪܒܐ ܒܥܘܡܩܐ ܩܕ ܟܠܗ ܐܢܝ ܕܝܢܐ ܦܠܝܚܐ ܘܒܦܠܚܐ ܝܢܐ، ܘܦܪܝܫܐܝܬ ܐܢܝ ܕܐܕܝܘܡ ܗܘܐ ܠܗܘܢ ܓܘ ܕܣܬܐ ܕܙܡܪ̈ܐ ܘܕܩܘܒܠ ܠܗܘܢ ܩܐ ܩܕܝܫܘܬܐ ܘܕܟܫܚ ܠܗܘܢ ܡܢܝ، ܐܕܝܘܡ ܝܘܡܐ ܒܥܝܢ ܗܘܐ ܟܠ ܚܕ ܡܢܗ ܚܕ ܩܒܠܬܐ ܡܢ ܩܕܝܫܘܬܐ ܕܗܘܝܐ ܚܕ ܕܟܪܐ ܪܒܐ ܫܦܝܪܐ ܩܐ ܟܠܘܟܘܢ. ܩܐ ܒܘܬ ܗܕܟܐ ܒܬ ܛܠܒܢ ܡܢ ܐܚܘܢܝ ܒܢܝܡܝܢ ܚܕܟܡܐ ܚܒܪ̈ܐ ܒܘܬ ܡܪܥܝܬܐ ܝܗܒܠ ܗܘܐ ܩܬܘܟܘܢ ܐܘܦ ܐܘܢ، ܩܕ ܣܗܡܐ ܕܝܗ ܫܩܠ ܗܘܐ ܠܗ ܐܘܦ ܐܘܢ ܐܚܪܢܐ ܩܕ ܗܡܙܡ ܗܘܐ ܚܕܟܡܐ ܗܡܙܡܢ̈ܐ ܡܢ ܩܕܡ ܕܫܪܚ ܗܘܐ ܒܝܗܒܠܬܐ ܕܕܫܢ̈ܐ ܙܚܡܬ ܠܗ ܗܘܝܐ. ܒܝܢ ܦܩܕ ܥܙܝܙܐ. ܩܕܡܬܘܟܘܢ ܒܪܝܟܬܐ، ܗܪ ܐܚܬܘܢ ܩܘܪܒܢܘܟܘܢ، ܚܕܒܫܒܘܟܘܢ ܕܗܘܐ ܒܪܝܟܐ. ܐܕܝܘܡ ܚܕ ܝܘܡܐ ܪܒܐ ܒܪܝܟܐ ܝܠܗ ܩܐ ܕܝܢ ܩܕ ܩܒܠܚ ܒܫܝܢܐ ܩܐ ܩܕܝܫܘܬܐ ܕܡܪܝ ܓܝܘܪܓܝܣ ܝܘܢܢ ܩܕ ܐܬܝܐ ܝܠܗ ܡܢ ܐܬܪܐ ܕܒܝܬ ܢܗܪܝܢ، ܒܬ ܦܩܕ ܠܗ ܒܝܢ ܩܐ ܚܕ ܝܘܡܐ ܪܒܐ ܒܪܝܟܐ ܘܫܦܝܪܐ. ܟܣܝ ܒܐܬܝܬܘܟ ܠܐܟܐ، ܗܪ ܗܕܟܐ ܡܢ ܛܘܒܬܢܘܬܐ ܕܡܪܝ ܝܥܩܘܒ، ܛܘܒܬܢܘܬܐ ܕܡܪܝ ܙܝܥܐ، ܘܩܠܣܐ ܡܪܝ ܫܡܥܘܢ، ܘܟܘܪܐܦܣܩܘܦܐ ܐܪܬܘܪ ܝܥܩܘܒ ܡܚܠܝܬܐ. ܐܘܝ ܩܡ ܒܝ ܪܒܝ ܩܫܐ، ܒܝ ܩܫܐ ܥܒܕܝܫܘܥ ܩܕ ܡܢ ܡܕܪܣܐ ܐܬܐ ܠܗܘܢ ܩܫܐ ܫܡܫܢ̈ܐ. ܒܫܝܢܐ ܐܬܐ ܠܘܟܘܢ، ܕܡܓܕ ܠܐܟܐ ܒܘܪܢܐ ܠܘܟܘܢ، ܒܐܬܝܬܘܟܘܢ، ܗܪ ܗܕܟܐ ܬܚܢܘܟܘܢ، ܡܠܬܐ ܕܥܙܝܙܬܐ، community ܥܙܝܙܬܐ ܩܕ ܐܬܐ ܠܘܟܘܢ ܠܐܟܐ ܩܐ ܕܐܗܐ ܕܘܟܪܢܐ ܕܡܪܝ ܫܠܝܛܐ، ܫܪܝܟ ܠܘܟܘܢ ܡܢܢ ܩܕ ܒܘܫ ܫܦܝܪܐ ܕܗܘܝ ܗܘܐ. ܟܣܝ ܒܢܐ ܬܪܝ ܕܩܝܩ̈ܐ ܥܕܢܐ ܫܩܠܢ ܗܘܐ ܠܗ ܚܕ ܡܕܥܢܘܬܐ ܝܗܒܢ ܩܐ ܕܐܗܐ ܥܘܡܪܐ ܡܘܓܒ ܫܩܝܠܘܟ. ܪܒܐ ܫܦܝܪܬܐ ܗܘܠܗ ܗܘܡܙܡ ܠܘܟ، ܪܒܐ ܫܦܝܪܬܐ ܦܘܫܩܐ ܠܘܟ، ܐܠܐ ܒܘܫ ܚܕܟܡܐ detail ܬܐ ܝܗܒܢ ܚܪܒܐ ܠܐ ܕܘܝܐ. 1996، ܥܕܢܐ ܚܕ ܕܘܪܫܐ ܗܘܐ ܠܗ، ܦܪܝܫ ܠܢ، ܫܘܪܐ ܠܢ ܦܠܚܐ ܩܕ ܕܗܘܝ ܠܢ ܚܕ ܥܕܬܐ ܚܕܬܐ ܓܘ ܡܕܝܢܬܐ ܕܠܘܣ ܐܢܓܠܣ. ܐܢܐ ܡܒܗܪܐ ܝܠܗ ܩܕ ܡܘܕܟܪ ܠܘܟܘܢ ܐܚܘܢܐ ܥܙܝܙܐ، ܐܠܗܐ ܡܢܚ ܠܗ، ܡܪܝ ܥܡܢܘܐܝܠ ܝܗܘܐ، ܦܦܝ ܝܗܘܐ، ܐܚܘܢܐ ܝܘܪܩܐ ܝܗܘܐ، ܪܒܝ ܩܫܐ ܒܪܟܘ، ܩܫܐ ܒܪܟܘ ܬܡܢܢ ܝܗܘܐ. ܥܕܢ ܫܘܪܝܐ ܠܢ ܐܚܟܝ ܒܚܘܒܐ ܝܗܘܐ ܟܣܠܢ. ܚܘܒܐ ܩܕ ܐܝܬ ܗܘܐ ܠܢ، ܩܕ ܐܗܐ ܡܪܥܝܬܐ ܫܪܚ ܗܘܐ ܠܗ. ܗܝܟ ܡܢܕܝ ܠܝܬ ܗܘܐ ܠܢ ܟܣܠܝ. ܡܢ ܕܐܗܐ ܗܠ ܕܐܙܠܚ ܓܘ ܕܗܝ ܗܠ، ܚܕ ܝܘܡܐ ܐܝܬ ܗܘܐ ܠܢ ܚܘܫܒܐ، ܝܘܡ ܡܨܚ ܗܘܐ ܚܕ ܚܘܫܒܐ ܠܐ ܡܨܚ ܗܘܐ. ܐܝܢܐ ܡܪܝܐ ܐܠܗܐ ܪܚܡ ܠܗ ܥܠܢ، ܗܝܟ ܠܐ ܡܢܫܢܐ. ܚܫܒܢ ܐܪܒܥܒܫܒܐ ܝܗܘܐ، ܣܥܬ 7 ܘ5 ܕܩܝܩ̈ܐ ܝܗܘܐ، border ܦܣܐ ܡܟܣܝܟܘ ܒܐܬܝܐ ܗܘܐ ܒܪ ܫܘܠܐ. ܐܚܘܢܐ ܡܘܚܐ ܩܪܝ ܠܝ ܡܢ ܒܢܝܡܝܢ. ܥܕܢ ܬܢܐ ܒܢܝܡܝܢ ܒܥܕܢܐ ܚܕ ܡܢܕܝ ܨܦܝܝ ܩܘܡܬܐ ܝܠܗ. ܐܡܝܪܝ ܒܝܢܐ ܐܚܘܢܐ ܡܐ. ܐܡܝܪܗ ܚܕ ܥܘܡܪܐ ܡܘܫܟܚܚ ܒܬ ܫܩܠܚ. ܐܡܝܪܝ ܗܘܐ ܒܪܝܟܐ ܫܩܠܚ. ܐܡܝܪܗ ܡܘܬܒܢ 695,000 ܕܘܠܪ̈ܐ، ܐܚܢܢ ܒܬ ܝܗܒܚ 700,000 ܝܗܒܐ. ܚܕ ܣܥܬ ܐܬܝܐ ܠܓܘ ܒܙܪ. ܐܡܝܪܝ ܐܚܘܢܐ ܡܐ، 695 ܛܠܝܒܐ ܝܢܐ. ܐܢܐ businessman ܝܘܢ، I chisel all day long. ܝܗܒܚ 650. ܐܡܝܪܗ ܠܐ، 5,000 ܙܘܕܐ ܒܝܗܒܚ ܩܕ ܚܬܢ ܓܒ ܕܗܘ ܫܩܠܚ. ܟܣܠܝ 2 ܣܥܬ̈ܐ ܠܐ ܝܗܘܐ ܐܬܝܐ ܒܢܝ ܓܘ MLS. ܐܡܝܪܝ ܐܚܘܢܐ، ܒܬ ܫܩܠܬ 700,000، ܫܩܘܠ 700,000. Offer ܟܬܝܒܐ ܠܗ 700,000، ܟܣܠܝ ܠܐ ܗܡܢܢ. ܒܠܟܐ 2,000 ܕܘܠܪ ܐܝܬ ܗܘܐ ܠܢ، not even $1,000. 2,000 ܕܘܠܪ ܟܬܒ ܠܢ، 15,000 ܫܩܠ ܟܬܒ ܠܢ ܩܐ offer ܕܐܙܠ ܒܪܝܘ. Offer ܗܪ ܗܘ ܠܐ ܝܠܗ ܩܘܒܠܐ ܠܢ. ܣܒܒ ܝܗܘܐ ܚܕܟܡܐ ܓܘ ܐܝܩܘܬܐ، ܐܘ ܥܘܡܪܐ ܐܝܬ ܗܘܐ ܠܗܘܢ ܚܕ ܥܘܡܪܐ ܐܚܪܢܐ ܕܙܘܪܙܐ ܝܗܘܐ ܓܘ ܘܠܢܣܝܐ، ܬܪܝ ܠܐ ܡܨܝ ܗܘܘ ܚܡܝ ܗܘܘ، ܒܢܟܐ ܚܕܟܡܐ ܥܓܘܙܐ ܝܗܘܐ. ܐܚܘܢܐ ܡܐ ܐܡܝܪܗ ܩܘܒܠܐ ܠܗܘܢ، ܐܡܝܪܝ ܗܘܝܐ ܒܪܝܟܬܐ، ܐܠܐ ܐܢܐ ܡܢ ܣܢ ܕܝܓܘ ܡܢ ܒܝܬܐ، ܘܐܢܐ 2 ܣܥܬ̈ܐ ܠܐ ܗܘܐ ܠܗ ܩܪܝ ܠܗ، ܐܡܝܪܗ ܩܘܒܠܐ ܠܗܘܢ، ܥܘܡܪܐ ܒܫܩܠܚ. ܐܡܝܪܝ ܘܩܬ ܐܙܠܚ ܐܣܟܘ ܦܬܚܚ. ܐܡܝܪܗ ܙܘܙ̈ܐ ܡܐܝܟܐ؟ ܐܡܝܪܝ ܗܪ ܗܘܓܐ offer ܩܘܒܠܘ ܠܗ، ܡܪܝܐ ܐܠܗܐ ܗܘܝܪܢ ܝܠܗ، ܡܪܝܐ ܐܠܗܐ ܬܦ ܗܝܪܢ ܓܢܗ، ܙܘܙ̈ܐ ܒܓܡܥܚ ܠܗܘܢ. ܟܣܠܝ ܚܕ ܪܡܫܐ ܡܘܬܝ ܠܢ، ܠܐ ܗܡܢܢ. ܗܘ ܪܡܫܐ 187,000 ܕܘܠܪ ܓܘܡܥ ܠܢ. ܗܠ ܒܠܓܢܐ ܪܒܐ ܬܚܟܚ، ܚܕ ܕܣܐ ܪܒܐ ܣܘܪܬܐ، ܚܕ ܒܘܡܒܐ ܒܩܝܠܐ. ܐܢܐ ܡܘ ܓܘܪ ܐܬܚ ܥܒܕ ܠܗܘܢ، ܚܕܟܡܐ ܙܘܙ̈ܐ ܓܘܡܥ ܠܗܘܢ. ܟܣܠܝ خلاصة ܬܢܝܢ ܠܘܟ، ܗܠ ܩܘܪܒܐ ܕ400,000 ܕܘܠܪ ܓܘܡܥ ܠܢ. ܐܝܢܐ ܩܕ ܡܨܝ ܠܗܘܢ ܩܕ ܕܝܢܐ ܝܗܒܝ، ܕܝܢܐ ܝܗܒܠܗ، ܐܝܢܐ ܩܕ ܒܥܝ ܗܘܐ ܕܒܚܝ ܗܘܐ ܒܕ ܕܒܚ ܠܗܘܢ، 400 ܡܘܬܝ ܠܢ، 300 ܒܨܘܪܐ ܝܘܚ ܗܘܐ. ܩܐ ܟܠ ܒܢܟܐ ܛܩܛܘܩܐ ܝܘܚ ܗܘܐ، ܢܟܡ ܟܐ ܢܟܡ ܚܬܬܘ، ܠܐ ܝܗܒܚܘܟܘܢ، ܩܕ ܟܫܬܐ ܝܕܥ، ܠܐ ܟܐ ܝܗܒܝ ܚܕ ܕܝܢܐ. ܐܢܐ ܚܫ ܠܝ ܟܣ ܕܗܘ ܩܕ ܡܢܗ ܦܠܚܡ ܗܘܐ، ܐܡܝܪܝ ܚܙܝ ܐܢܐ ܙܘܙ̈ܐ، ܐܡܝܪܗ ܐܢܐ ܚܕ ܥܘܡܪܐ ܠܐ ܝܗܒܢ. ܐܡܝܪܗ ܐܢܐ ܡܢܘܟ ܠܐ ܝܘܢ ܒܛܠܒܐ. ܩܕ ܝܘܚ ܡܪܢ. So ܐܗܐ ܙܘܙ̈ܐ ܒܥܝܢ ܩܘܕܡܐ ܬܦܩ ܐܣܟܘ ܕܘܪܚ. ܟܣܠܝ ܠܐ ܗܡܢܢ. ܝܘܒܠ ܠܗ. ܝܘܒܠ ܠܗ. ܝܘܡܐ ܕܒܬܪ ܗܕܐ ܐܣܟܘ ܕܒܝܪܐ. ܚܩܝܪܐ ܫܡܐ ܕܐܠܗܐ. ܩܘܡ ܚܕ 5 ܫܢ̈ܐ ܕܝܢܐ ܡܦܘܪܝ ܠܗ. ܒܝܕ ܕܣܬܐ ܣܘܪܬܐ ܩܕ ܐܝܬ ܗܘܐ. ܚܩܝܪܐ ܫܡܐ ܕܡܪܝܐ ܐܠܗܐ ܩܕ ܗܡܫܐ ܗܘܝܪܢ ܝܠܗ. ܘܣܒܒ ܬܘܝܬܐ ܝܠܗ ܚܘܒܐ ܒܘܣܡܐ ܓܘ ܕܐܗܐ ܥܘܡܪܐ ܪܒܐ. ܠܐܢ ܒܫܡܥܬܐ ܗܝܟ ܥܘܡܪ̈ܢܐ ܝܢܐ، ܒܣ ܥܘܡܪܐ ܓܢܢ ܝܘܚ ܬܢܐ. ܟܠܢ ܐܝܕܐ ܒܐܝܕܐ ܡܘܕܝ ܝܗܒܠ ܠܢ، ܩܢܟܐ ܓܢܢ ܙܘܪܙ ܠܢ، ܕܪܬܐ ܓܢܢ ܙܘܪܙܐ ܠܢ، ܗܠ ܓܢܢ ܙܘܪܙܐ ܠܢ، ܟܠܢ ܙܘܪܙܐ ܠܢ. ܗܠ ܕܙܘܙ̈ܐ ܫܩܠܢ ܘܬܠܬ ܫܢ̈ܐ ܐܝܬܐ ܡܘܕ ܦܘܪܝܐ ܠܢ ܒܪܝ، ܐܚܟܝ free and clear ܝܘܚ ܐܝܕܝ ܟܣܝ، ܗܝܟ ܕܝܢܐ ܩܐ ܗܝܟ ܐܢܫܐ ܠܝܬ ܠܢ. ܐܚܟܝ ܩܐ ܡܪܝܐ ܐܠܗܐ ܕܝܢܐ. ܗܝܟ ܩܐ ܗܝܟ ܐܢܫܐ ܐܚܪܢܐ ܕܝܢܐ ܠܝܬ ܠܢ. So، ܐܗܐ ܝܗܘܐ ܚܕ ܬܫܥܝܬܐ ܪܒܐ ܣܘܪܬܐ، ܒܘܣܬ ܥܘܡܪܐ ܕܡܪܝ ܫܠܝܛܐ. ܪܒܐ ܐܢܫ̈ܐ ܐܡܪܢ ܩܕ ܫܡܐ ܡܘܬܝ ܠܢ، ܠܐ ܛܘܪܢ ܓܘ ܕܐ ܩܨܬ، ܠܐ، ܫܡܐ ܡܘܬܝ ܠܢ ܠܡܪܝ ܫܠܝܛܐ ܚܕ ܚܕܟܡܐ politics ܝܗܘܐ، ܣܒܒ ܕܙܢܝܐ ܪܒܐ ܠܐܟܐ ܐܝܬ ܗܘܐ. So ܐܬܐ ܠܗܘܢ ܡܘܬܝ ܠܗܘܢ ܥܘܡܪܐ ܕܡܪܝ ܫܠܝܛܐ، ܠܐ ܝܗܘܐ ܒܡܪܝ ܫܠܝܛܐ ܩܕ ܒܕܐܟܐ، ܠܐ ܠܙܡ ܒܫܡܐ ܕܐܟܐ. ܐܚܟܝ politics ܝܗܘܐ ܩܕ ܐܠܗܐ ܝܗܒܠ ܩܫܐ ܒܪܟܘ ܡܘܬܒ ܠܗ ܡܪܝ ܫܠܝܛܐ ܩܕ ܟܠ ܕܙܢܝܐ ܓܪܫ ܗܘܐ ܠܗܘܢ، ܠܐܟܐ ܟܠ ܕܓܪܝܫܐ ܝܠܗ، ܐܢܝ. ܗܕܐ ܫܪܐ ܕܙܢܝܐ. ܗܘܐ ܒܣܝܡܐ، ܩܢܢ ܡܢܬܐ ܝܠܗ. ܟܣܝ ܒܕܪ، ܒܠܟܐ ܡܣܩܕܢ ܠܘܟܘܢ، ܐܝܢܐ ܚܕ ܡܕܪ ܡܢܬܐ ܝܗܒܢ ܒܣ ܥܘܡܪܐ ܕܡܪܝ ܓܝܘܪܓܝܣ، ܐܝ ܡܘܓܒ ܫܩܝܠܐ ܠܗ. ܐܝܬ ܒܪܫ ܝܗܘܐ ܐܚܘܢܝ ܥܙܝܙܐ ܟܘܪܐܦܣܩܘܦܐ، ܩܫܐ ܐܬܢܣܝܘܣ ܩܐ ܩܪܝ ܠܝ، ܒܚܫܒܐ ܬܪܝ ܐܫܬܐ ܫܒܥܐ ܪܡܫܐ ܝܗܘܐ، ܐܡܝܪܗ ܒܢܝܡܝܢ، ܐܡܝܪܝ ܒܝܢܐ ܪܒܝ، ܐܡܝܪܗ ܚܕ ܗܝܪܬܐ ܡܢܘܟ ܒܥܝܢ. ܐܡܝܪܝ ܪܒܝ، ܠܐ ܒܕܐܟ، ܐܚܟܝ ܛܠܘܒ ܡܢܝ ܚܕܘܬܐ، ܘܚܝܠܝ ܝܠܗ، by all means. ܐܡܝܪܗ ܚܕ ܥܘܡܪܐ ܚܙܐ ܓܘ ܬܘܪܠܟ، ܬܡܐ ܕܚܕ ܕܣܬܐ ܒܙܘܪܙܐ، ܒܚܕ ܥܘܡܪܐ ܫܩܠܚ. ܐܡܝܪܝ ܘܩܬ ܒܫܩܠܚ. ܟܣܝ ܚܫ ܠܢ negotiate، ܟܠܗ ܒܝܕܥ ܠܢ، ܝܗܒܠ ܠܢ ܐܝܟ 385 ܕܘܠܪ ܣܟܠܐ. ܩܘܒܠܐ ܠܗ ܒܠܕ ܡܚܝܐ ܠܗ ܒܬܪܗ، ܐܡܝܪܗ ܠܐ، ܕܐܙܠܢ ܓܘ auction، 500 ܕܐܬܝ ܩܬܝ ܒܘܫ ܬܐ ܙܘܙ̈ܐ ܡܛܝ، ܓܘ foreclosure ܝܗܘܐ. ܣܩܠܢ ܥܠ ܥܘܡܪܐ ܩܕ ܕܘ ܝܘܡܐ ܕauction ܝܗܘܐ، ܡܢܕܝ ܙܘܙ̈ܐ ܠܝܬ ܗܘܐ ܠܢ. ܗܝܟ ܡܢܕܝ ܠܝܬ ܗܘܐ ܠܢ. ܥܘܡܪܐ ܕܡܪܝ ܓܝܘܪܓܝܣ ܗܝܟ ܡܢܕܝ ܠܝܬ ܗܘܐ ܠܢ. ܐܦ ܐܬܐ ܙܘܙ̈ܐ ܓܘܡܥ ܠܢ، ܕܝܢܐ ܥܒܝܕ ܠܢ ܡܢ ܐܢܫ̈ܐ، ܡܢ ܕܘܣܬ̈ܐ ܚܙܡܢ̈ܐ ܟܠܗ، 325 ܕܘܠܪ ܐܝܬ ܗܘܐ ܠܢ. ܐܢܐ ܗܘܐ ܠܝ ܗܘ ܐܢܫܐ ܩܕ ܐܙܠܢ ܕܗܘܢ ܘܟܝܠܐ ܩܕ ܐܗܐ ܥܘܡܪܐ ܫܩܠܚ ܠܗ ܓܘ auction. ܠܡܕ ܕܓܣܝ auction ܚܝܫܐ، ܠܐ، ܕܘܢܐ ܓܝܠܝܛܐ، ܠܐ. ܐܢܐ auction ܪܒܐ ܚܝܫܐ، ܫܘܠܐ ܕܓܢܝ ܗܠܒܬ. ܚܝܫܐ ܐܝܬ ܐܝܢܐ ܙܒܢܬܐ ܗܝܟ ܒܝܬܐ ܠܐ ܚܝܫܐ ܐܝܬ auction property. ܩܐ ܚܒܪܝ ܥܙܝܙܐ ܐܝܙܟ ܙܝܓܐ ܡܚܝ ܠܝ، ܐܡܝܪܝ ܐܝܙܟ، ܐܚܢܢ ܒܚ ܥܘܡܪܐ ܫܩܠܚ، ܟܝܦ ܣܦܪ، ܪܒܐ ܣܦܪ ܠܗ. ܐܡܝܪܗ ܒܢܬ ܒܕܐܢܐ ܥܘܡܪܢ ܗܝܟ ܡܢܕܝ ܠܐ ܚܝܪܢ ܕܐ. ܐܝܢܐ ܗܕ ܟܠ ܡܢܕܝ ܒܬ، ܐܡܝܪܝ ܒܚ ܥܘܡܪܐ ܫܩܠܚ، ܐܡܝܪܗ ܚܘܒ ܚܘܫ 500 ܐܠܦ̈ܐ ܗܠ ܫܩܠ، ܐܡܝܪܝ ܠܝܬ ܠܢ، ܕܐܝܡܢ ܒܝܘܚ 500 ܐܠܦ̈ܐ ܫܩܠܚ ܠܗ. ܐܡܝܪܗ ܚܘܒ ܐܢܐ ܟܐ ܐܝܬ ܠܝ، ܐܡܝܪܝ ܒܕܐܢܐ ܐܝܬ ܠܘܟ. ܐܡܝܪܝ ܐܢܐ ܥܘܡܪܐ ܠܐ ܝܠܗ. ܐܡܝܪܝ okay. ܣܩܠܢ ܬܡܐ ܐܝܙܟ ܗܘ ܡܬܝ. ܐܝܙܟ ܐܬܐ ܠܗ، ܚܕ ܡܝܩܪܐ ܐܚܪܢܐ ܒܫܡܐ ܕܢܝܐܝܠ ܐܬܐ ܠܗ ܩܕ ܗܕܝ ܚܙܢܣ ܠܗ ܬܚܪܢܗ. ܚܕܐ ܒܫܡܐ ܡܝܟܠ ܩܕ ܝܗܘܐ ܒܪܘܢܐ ܕܚܕ ܓܘ ܕܣܬ ܙܡܪܐ. ܗܠ ܠܐ ܚܙܝܐ ܓܘ ܚܝܝ. ܚܫ ܠܝ ܒܢܟܐ 325 ܕܘܠܪ ܫܩܠ ܠܝ، ܐܝܟܐ ܪܒܐ خلاصة ܥܒܕܢ. ܝܗܒܠܢ ܬܟܣܝ ܩܕ offer ܐܡܝܪܝ ܩܕ ܡܘܕܪܐ ܠܗ. ܗܘ ܐܢܫܐ، ܚܕ ܐܢܫܐ ܫܘܕܪܐ ܬܡܐ ܩܕ ܙܒܢ ܗܘܐ ܠܝ، ܗܪ double ܘܩܬ ܠܝ ܘܡܣܩ ܗܘܐ ܠܝ. ܚܫ ܠܢ ܓܘ auction ܟܣܝ، auction ܐܬܐ ܠܗ ܐܡܝܪܗ ܙܘܙܘܟܘܢ ܡܚܙܡ ܟܡܐ ܐܝܬ ܠܘܟ. ܓܪܓ ܡܚܙܢ ܒܕܐ رسمي ܝܠܗ. ܙܘܙܢ ܡܘܚܙܝܐ ܟܠܗ ܬܐ cashier check، 325,000، ܐܡܝܪܗ ܗܠ 325,000 limit ܐܝܬ ܠܘܟ ܝܘܡ ܣܓܣ. ܒܠܐ ܕܚܝܢܐ ܐܡܪܝܟܐ. ܐܚܘܢܐ ܕܐܢܝ ܐܬܐ ܠܗ ܣܘܪܐ، ܣܘܪܐ ܕܡܢ ܡܘܙܠܐ ܘܡܬܘܒܐ ܣܘܪܐ، ܐܡܝܪܗ ܡܝܩܪܐ ܒܢܝܡܝܢ، ܐܡܝܪܗ ܒܝܢܐ. ܐܡܝܪܗ ܩܐ ܕܝ ܫܘܕܪܢ ܩܕ ܠܐܟܐ ܕܐܒܢ ܗܘܝ ܪܒܐ. ܐܡܝܪܗ ܐܢܐ ܟܠܢ ܒܝܕܥܝܐ ܠܐܟܐ ܪܒܐ auction ܒܝܕ. ܐܡܝܪܝ ܒܠܐ ܐܢܐ 325,000 ܒܘܫ ܪܒܐ ܠܝܬ ܠܝ، ܒܘܫ ܪܒܐ ܕܝܒܝ ܠܝ، ܟܡܐ ܙܐ ܕܗܘܝ ܠܝ ܗܠ ܚܪܓܐ ܩܕ ܝܘܚ ܡܛܪܚܘܢ. ܐܡܝܪܗ ܐܢܐ 950,000 ܡܘܝܘܚ. ܗܠ ܠܐ ܒܝܕܥܝܐ. ܗܠ ܠܐ ܚܙܝܐ ܓܘ ܚܝܝ. ܟܠܝܠܐ ܕܦܢܝ. ܡܝܟܠ ܐܬܐ ܠܗ، ܡܝܟܠ ܐܬܐ ܠܗ ܘܟܝܠ، ܐܡܝܪܗ ܐܢܐ ܕܠܐܟܐ ܬܡܐ ܟܦܝܪ ܕܒܝܠܘܟܘܢ ܦܝܪ ܠܘܟܘܢ. ܐܝܙܟ ܐܡܝܪܝ ܐܝܙܟ ܐܢܬ ܟܡܐ ܐܝܬ ܠܘܟ؟ ܐܡܪܢ ܒܘܫ ܡܢ ܬܢܝ ܠܝܬ ܠܝ. ܐܡܝܪܝ ܐܝܙܟ ܝܕܥ ܡܢ Wells Fargo ܦܚ ܡܢ Bank of America ܕܚܝܘܟܘܢ. ܝܘܡ ܙܐ ܕܐܙܠ ܫܩܠ ܕܡܝܬ ܕܠܐܙܡ ܡܢ ܟܣܝ ܓܘ ܕܗܝ ܗܡܙܡܬܐ ܩܕ negotiate ܥܒܕܚ، ܩܕ ܚܕܟܡܐ ܢܗܪ̈ܬܐ ܝܢܐ ܩܕ ܩܣܡܬܐ ܠܐ ܗܘܝ ܠܗ. 338,000، 385,000 ܠܐ ܩܘܒܠܐ ܠܗܘܢ. ܐܢܐ ܗܪ ܓܘ ܕܣܬ ܝܘܢ ܐܡܝܪܝ ܚܙܝܡܘܢ، 275,000 ܒܙܒܢܚ. ܗܪ ܠܐ ܡܕܥܬ ܩܡܘ ܐܡܝܪܗ. ܐܡܝܪܗ ܒܝܢ 385، ܐܡܝܪܝ auction ܝܠܗ ܥܙܝܙܐ. Auction ܐܠܗܐ ܝܕܥ ܡܘܟܬܘܝܐ. ܚܫ ܠܢ ܓܘ auction ܟܣܝ، ܣܩܠܢ ܗܠ 275,000. ܐܢܐ ܝܗܒ ܠܝ 275,100 ܕܘܠܪ. 275,100 ܕܘܠܪ ܫܩܝܠܐ ܠܢ. ܠܐ ܝܗܘܐ ܐܢܐ ܐܚܟܝ ܚܕ front man ܐܢܫܐ ܒܢܝ ܡܢܝ. ܐܣܢ ܟܠ ܬܡܙ ܗܘܐ. ܩܫܐ ܓܡܝ ܫܘܪܝ ܠܗ ܒܟܝܐ. ܠܐ ܝܗܘܐ ܗܡܘܢܐ. ܐܚܘܢܝ ܥܙܝܙܐ ܐܕܡܘܢ ܫܘܪܝ ܠܗ ܒܟܝܐ. ܬܡܐ ܡܢ ܚܕܘܬܐ. ܐܝܢܐ ܗܘ ܒܝܬܐ ܕܫܩܠ ܠܗ ܒܝܬܐ ܕܡܪܝܐ ܐܠܗܐ، ܒܚܙܝܬܐ ܗܕܝ ܟܣ ܡܘܕ ܒܝܬܐ ܫܦܝܪܐ، ܫܘܬܪܐ ܠܗܘܢ ܙܘܙܢ̈ܐ، ܟܠ ܐܝܕܐ ܐܝܕܐ ܝܗܒܠ ܚܨܐ ܒܚܨܐ ܐܘܝܕܐ ܠܗ ܡܚܝܠܗܘܢ. ܘܚܝܠܐ ܕܐܠܗܐ ܕܗܘܝ ܠܢ ܥܘܡܪ̈ܢܐ ܐܚܪ̈ܢܐ، ܚܝܠܐ ܕܐܠܗܐ ܒܘܫ ܒܪܘܣܚ. ܐܝܢܐ ܗܠ ܗܕܟܐ ܬܐܝܚܐ ܕܡܓܕ ܐܚܢܢ ܪܙܝ ܝܘܚ، ܪܒܐ ܚܕܝܐ ܝܘܚ ܟܣܝ. ܟܠ ܕܢ ܚܕܝܐ ܝܘܚ. ܒܬܓܒܪܘܬܐ ܕܟܘܪܐܦܣܩܘܦܐ ܥܙܝܙܢ، ܩܫܐ ܐܬܢܣܝܘܣ، ܟܠ ܫܘܠܢ̈ܐ ܟܐ ܗܝܪ ܠܢ، ܟܐ ܡܪܚܛ ܠܢ، ܩܢܘܢ̈ܐ ܩܐ ܕܝܢ ܟܐ ܡܠܦ ܠܗܘܢ، ܚܠܛܐ ܕܒܚ، ܚܠܛܐ ܓܘܓܚ، ܩܕ ܪܒܐ ܛܥܢܢܐ ܡܢܬܐ ܚܕ ܡܢܗ. ܗܡ ܐܢܐ ܗܡ ܐܚܘܢܝ ܥܙܝܙܐ ܐܕܡܘܢ ܠܐ ܡܕܥ ܐܝܟܐ ܝܬܝܒܐ ܝܠܗ، ܒܪܚܨܐ ܝܠܗ، ܒܚܬܝ ܥܙܝܙܬܐ ܒܝܠܐ. ܠܐ ܝܘܚ ܦܝܫܐ ܪܒܐ ܓܘ board، ܐܚܟܝ ܬܠܬܐ ܓܢܐ ܦܝܫܐ ܝܘܚ. ܡܢ ܫܒܥܐ ܓܢܐ ܬܠܬܐ ܓܢܐ ܦܝܫܐ ܝܘܚ. ܐܝܢܐ ܡܬܚ ܩܝܪܐ ܫܡܐ ܕܐܠܗܐ، ܠܒܢ ܓܘܪܐ ܝܠܗ، ܦܘܠܚܢܢ ܩܫܝܐ ܝܠܗ، ܝܥܢܝ ܟܬܘܢܘܬܐ ܐܝܬ ܠܢ، ܠܐ ܝܢ ܬܢܢ ܠܝܬ ܠܢ، ܐܝܢܐ project ܫܦܝܪܐ ܬܡܘܠܗ، ܕܡ ܕܫܡܝܬܘܚ ܠܗ ܠܐ، project ܒܚܕ ܐܫܬܐ ܒܢܝܢ̈ܐ ܡܬܘܒܐ ܠܐܟܐ، ܐܫܬܐ single family، two bedroom, one bedroom. ܚܝܠܐ ܕܐܠܗܐ ܒܓܠܕܘܬܐ ܐܝܬ ܒܫܪܚܐ، ܐܚܟܝ ܦܝܫܬܐ ܝܠܗ ܥܠ plan check، ܝܥܢܝ ܡܢܕܝ ܩܕ approved ܝܠܗ، ܚܝܠܐ ܕܐܠܗܐ ܒܫܪܚܐ ܓܠܕܘܬܐ، ܘܒܬ ܗܘܝ ܠܢ ܐܫܬܐ ܒܬܘ̈ܬܐ ܩܕ ܝܘܡ ܣܝ ܠܐܟܐ ܐܢ ܒܥܝ ܒܝܬܐ ܡܢ ܫܩܠܝ. ܐܗܐ ܚܕ ܬܫܥܝܬܐ ܪܒܐ ܣܘܪܬܐ ܝܗܘܐ، ܐܢ شاء الله ܩܕ ܠܐ ܡܘܣܩܕܘܟܘܢ ܪܒܐ. So، ܚܝܠܬܐ ܝܠܗ ܡܢ ܕܐܢܝ ܒܘܫ ܪܒܐ ܒܬ ܗܘܝܐ، ܚܝܠܬܐ ܝܠܗ ܒܗܝܪܬܐ ܕܝܘܟܘܢ ܟܣܠܝ ܥܕܬܐ. ܩܕ ܚܕܟܡܐ ܒܪܝܐ ܡܦܠܬܐ ܚܕܟܡܐ ܙܒܘܢܝܬܐ، I'm sure، ܝܡܣ ܒܘܫ ܨܦܝܝ ܢܒܠܬܐ ܩܕܡܝܐ، ܐܚܢܢ ܒܬ ܗܘܚ ܗܝܪܢܘܟ، ܣܢܕܢܘܟ، ܟܠ ܡܢܕܝ ܩܕ ܐܚܢܢ ܝܡܣܚ ܟܘܕܚ. ܠܐ ܝܘܢ ܒܐܡܪܐ ܐܚܟܝ ܡܢ ܡܪܝ ܫܠܝܛܐ، ܐܢܐ ܝܡܣܚ ܡܢ ܟܠ ܥܘܡܪ̈ܢܐ ܩܒܠ ܣܒܒ ܟܠ ܬܝܒܐ ܬܫܩܠܬܐ ܬܘ ܡܘܬܦܬܐ. ܚܛܪ ܓܢ ܐܢܐ ܒܝܕܥܝܐ ܝܘܢ ܩܕ ܪܒܐ ܒܘܫ ܚܕܟܡܐ ܒܝܬܐ ܝܠܗ. ܐܝܢܐ ܗܡܙܡܬܢ ܡܘܕܝ ܝܠܗ ܗܠܐ ܐܝܬܢ، ܟܠ ܓܪ ܩܕ ܐܚܢܢ ܝܡܣܚ ܗܝܪܚ ܩܐ ܕܝܘܟ، ܩܕ ܐܗܐ ܥܕܬܐ ܢܒܠܬܐ ܩܕܡܝܐ، ܛܥܢܢܐ ܡܢܬܐ ܒܬ ܗܘܚ ܡܢ ܛܠܒܬ، ܐܚܢܢ ܒܬ ܗܝܪܢܘܟ ܕܐ. ܗܘܝܬܘܢ ܪܒܐ ܒܣܝܡܐ. Thank you ܒܢܝ ܓܢ ܩܐ ܕܐܗܐ ܢܘܗܪܐ ܟܪܝܐ ܫܦܝܪܐ ܒܘܬ ܬܫܥܝܬܐ ܕܡܪܝ ܫܠܝܛܐ. ܗܠܒܬ ܐܝܟ ܕܐܡܪܝ ܟܣܝ ܦܚܠܬ ܠܝ ܒܓܙܢ ܚܕܟܡܐ ܣܒܒ ܕܫܢ̈ܐ ܪܒܐ ܝܢܐ. ܐܝܢܐ ܒܚܫܒܢ ܫܚܬܐ ܝܠܗ ܡܢ ܥܕܬܐ ܕܩܕܝܫܘܬܘܟ ܐܢܐ ܦܝܫܝ ܩܘܒܠܐ ܕܗܘܬ ܚܕ ܕܟܪܐ ܪܒܐ ܐܝܟ ܕܐܡܪܬ ܡܗܢܝܢܐ ܘܫܦܝܪܐ ܩܐ ܡܬܚܐ ܕܚܝ̈ܐ ܦܝܫܝ ܓܘ ܒܬܘ̈ܬܐ، ܚܕ ܡܢܕܝ ܪܒܐ ܫܦܝܪܐ ܝܠܗ. ܩܐ ܒܘܬ ܗܕܟܐ ܢܝܚܐ ܢܝܚܐ ܒܫܪܢ ܫܡܢ̈ܐ ܒܬܚܪܢ ܗܠܒܬ. ܐܝܬ ܠܝ ܛܝܡܬܐ ܕܡܢܬܐ ܩܕܡܝܬܐ ܡܢ ܫܡܫ̈ܐ، ܐܝܬ ܠܝ ܚܡܫܐ ܫܡܫ̈ܐ ܠܐܟܐ. ܠܐ ܝܢܐ ܚܕ ܘܬܪܝ ܘܬܠܬܐ ܐܪܒܥܐ، ܐܝܢܐ ܚܡܫܐ ܫܡܫ̈ܐ ܝܢܐ ܩܕ ܐܠܗܐ ܒܘܪܟܐ ܠܗ. ܘܛܥܢܬ ܡܢܬܐ ܡܢ ܩܐ ܟܠܗ ܦܘܠܚܢ̈ܐ. ܐܗܐ ܕܫܢܐ ܩܕܡܝܬܐ ܒܬ ܐܙܠ ܩܐ ܐܚܘܢܘ̈ܬܝ ܫܡܫ̈ܐ. ܫܡܫܐ ܦܝܬܪ ܠܐ ܝܠܗ ܠܐܟܐ، ܠܐ ܝܠܗ ܡܢܢ ܠܐܟܐ، ܒܬ ܚܡܚ ܠܗ ܗܠ ܕܐܬܐ ܫܡܫܐ. ܫܡܫܐ ܓܘܢܝ ܙܡܬ ܠܗ ܗܘܝܐ ܦܩܕ ܠܐܟܐ. ܫܡܫܐ ܐܠܝܣ ܝܘܢܢ ܙܡܬ ܠܗ ܗܘܝܐ. ܡܫܡܫܢܐ ܐܠܢ ܐܝܫܥܝܐ ܙܡܬ ܠܗ ܗܘܝܐ. ܡܫܡܫܢܐ ܕܝܒܝܕ ܙܡܬ ܠܗ ܗܘܝܐ. Best in the choir. ܣܝܥܬܐ ܕܙܡܪ̈ܐ. ܗܡܫܐ، ܗܡܫܐ ܢܒܝܐ ܝܠܗ ܗܝܪܢܐ ܟܠ ܥܕܢܐ. ܐܢ ܒܨܘܪܘܬܐ ܕܡܢܝܢܐ، ܝܥܢܝ ܕܚܙܐ ܠܘܟܘܢ ܐܕܝܘܡ ܝܘܡܐ ܒܚܟܡܝܘܬܐ ܪܒܐ ܨܦܝܝ ܩܕ ܗܘܝܐ ܝܢܐ، ܗܘܝܪܐ ܝܢܐ ܩܐ ܕܐܗܐ ܙܘܝܚܐ ܫܦܝܪܐ ܩܐ ܒܝܬܐ ܕܩܕܝܫܘܬܐ ܗܠܒܬ. ܐܢܐ ܕܫܢ̈ܐ ܒܬ ܩܪܘܢ ܫܡܢ̈ܐ ܚܕ ܒܚܕ. ܐܒܠܝܢ ܦܬܝܘܢ ܙܡܬ ܠܗ ܗܘܝܐ. ܐܝܒܐ ܚܘܫܒܐ. ܓܝܘܪܓܝܣ. ܡܝܡܘ ܟܠܘ. ܘܝܠܕ ܪܘܗܝ. ܓܝܢܐ ܣܕܐ. ܦܠܘܪܐ ܝܫܘܥ. ܦܠܘܪܐ ܠܐܟܐ ܝܠܗ؟ ܙܠܗ، okay. ܫܒܚܚ ܠܗ ܡܢ ܕܘ ܠܐ ܝܠܗ ܚܕ ܕܐܢܝ ܘܪܕܝܐ. ܠܝܠܐ ܓܘܢܐ. ܗܠܒܬ ܟܣܝ ܡܪܐ ܝܠܗ، ܟܣܝ ܡܪܐ ܝܠܗ ܟܠܗ ܚܙܡܢ̈ܐ ܐܚܪܢܐ. ܐܚܪ ܐܢܐ ܟܠܗ ܡܪܥܝܬܐ ܚܙܡܢ̈ܐ ܝܠܗ ܟܣܝ. ܐܝܟ ܩܫܐ ܝܠܗ ܒܒܐ ܕܟܠܗ ܟܣܝ. ܒܥܝܢ ܡܢܕܪܫ ܩܢ ܩܕ ܐܢܝ ܬܪܝ ܗܠܒܬ ܟܠܬܝ ܘܒܪܘܢܝ، ܕܘܙܘܬܐ ܪܒܐ ܟܝܚܐ ܝܢܐ. ܗܡܫܐ ܟܟܚܝ ܡܢܝ، ܗܡܫܐ. ܠܝܬ ܫܘܠܐ ܕܝܗܒܢ ܠܗ ܩܐ ܕܝܗ ܕܠܐ ܥܒܕܝ ܠܗ. Christopher and Fallon Thomas. ܒܣܝܡܐ ܪܒܐ ܟܠܘܟܘܢ. God bless you. Thank you so much. ܩܐ ܟܠܗ ܟܟܚܐ ܒܟܬܬ̈ܐ ܕܡܘܬܒܐ ܒܥܝܢ ܬܢܢ، Ladies Auxiliaries ܝܢ ܣܝܥܬܐ ܕܡܪ̈ܬܐ، ܡܝܩܪܬܐ ܝܡܐ ܕܟܠܢ ܒܠܐ ܡܝܟܐܝܠ ܦܐ. Stay here. ܚܕ ܡܢ ܦܠܚ̈ܢ ܒܘܫ ܩܫܝܐ ܦܠܚ ܩܐ ܕܝܢ ܠܐܟܐ ܓܘ ܥܘܡܪܐ ܝܠܗ ܡܝܩܪܐ ܓܘܙܦ ܒܝܬ ܝܘܣܦ. ܐܝܬܠܝ ܚܕ ܡܢ ܗܕܡܝ̈ܬܢ ܩܕ ܗܡܫܐ ܗܘܝܪܬܢ ܝܠܗ، ܐܕܝܘܡ ܝܘܡܐ ܠܐ ܝܠܗ ܡܢܢ. ܛܠܝܒܢ ܡܢܘܟܘܢ ܗܡܫܐ ܨܠܘܬܐ ܩܬܗ. ܚܬܝ ܥܙܝܙܬܐ ܫܡܝܪܡ ܒܢܝܡܝܢ ܒܛܠܒܢ ܒܪܬܗ ܓܪܝܬܠ ܐܬܝܐ ܠܐܟܐ ܙܡܪܬ ܠܗ. ܒܝܬܘܬܐ ܕܫܡܫܐ ܝܘܚܢܢ ܗܡܫܐ ܗܘܝܐ ܝܢܐ ܗܝܪܢܐ ܠܐܟܐ. ܓܘܪܐ ܘܒܟܬܐ ܦܠܝܚܐ ܝܢܐ ܒܩܫܝܘܬܐ ܘܟܠ ܥܕܢܐ ܕܣܢܝܩܐ ܐܬܝܐ ܝܢܐ ܠܗܝܪܬܝ. ܡܝܩܪܐ ܐܕܘܪ، ܐܢ ܗܠܢ ܒܪܙܘܓܐ ܗܠܢ. ܢܝܢܘ، ܢܝܢܘ ܐܕܘ، please. ܡܢ ܒܝܬܘܬܐ ܕܚܠܘ ܕܝܫܘ ܗܠܒܬ ܒܢܬ̈ܐ ܬܪܝ ܚܕ ܡܢܝܗܝ ܐܝܫܐ ܐܡܝܪܢ، ܐܝ ܚܬܢ ܥܙܝܙܬܐ ܬܪܝ ܝܠܗ ܒܬܣܝ. ܫܡܗ ܟܝܢܝܐ ܠܐ ܩܪܢ، ܐܝܢܐ ܐܢ ܩܪܝ ܠܝ ܫܡܗ ܟܠܢ ܝܕܥܚ ܠܗ ܒܝܕ ܐܬܝܐ ܠܐܟܐ. ܪܘܕܢܐ. Elizabeth David. ܚܬܢ ܥܙܝܙܬܐ ܕܝܠܗ ܗܡܫܐ ܗܘܝܪܬܐ ܕܝܬܐ ܠܐܟܐ، ܡܝܩܪܬܐ ܣܘܝܕܠܢܐ ܐܝܣܚܩܝ. ܥܙܝܙܢ ܡܘܚܒܢ ܓܘ ܥܘܡܪܐ ܩܕ ܗܡܫܐ ܗܘܝܐ ܝܠܗ ܗܝܪܢܢ ܘܣܢܕܢܢ، ܡܝܩܪܐ ܪܡܢ ܠܙܪ. Official photographer ܕܥܘܡܪܐ ܕܡܪܫܠ ܕܗܡ ܐܬܝܐ ܝܠܗ ܡܝܩܪܐ ܣܪܓܘܢ ܟܡܝܠ، ܙܚܡܬ ܠܐ ܗܘܝܐ. ܗܠܒܬ ܝܕܥܝܬܘܢ ܫܬܐܣܬܐ ܕhotels ܡܢܕܝܢ̈ܐ ܣܓܒܪ̈ܝܬܐ ܠܐ ܝܢܐ ܣܢܝ. ܡܝܩܪܐ ܣܡܝ ܝܥܩܘܒ. ܗܡܫܐ ܗܘܝܐ ܝܠܗ ܗܝܪܢܐ ܓܘ ܕܐܢܝ ܣܢܝܩܘܬܐ. ܐܝܓܗ ܛܠܝܒܢ ܡܢܗ ܐܝܬ ܠܝ ܐܪܚܐ ܒܐܬܝܐ ܬܢ، ܒܣ ܐܝܡܢ ܒܐܬܝܐ ܝܠܗ ܒܣ ܗܒܠܝ ܫܡܢ̈ܐ ܘܝܘܡܐ. ܗܠܒܬ ܐܢܐ ܐܡܝܪܢ ܐܗܐ audio system ܚܙܝܬܘܢ ܠܗ ܕܝܠܗ ܦܘܠܚܢܐ ܗܡܫܐ tip top shape ܗܡܝܐ ܝܢܐ. ܗܠܒܬ ܒܪܘܢܝ ܝܗܒܠܝ ܚܕ ܕܫܢܐ ܩܬܗ ܘܒܪܙܘܓܝ، ܐܝܢܐ ܐܪܬܘܪ ܚܘܫܒܐ ܕܝܠܗ ܒܪܘܢܐ ܕܚܘܐ. ܐܢܐ ܬܪܝ ܗܡܫܐ ܦܠܝܚܐ ܝܢܐ ܩܐ ܫܬܐܣܬܐ making sure everything is working fine. Behind the scenes ܐܢܐ ܬܪܝ ܝܢܐ. ܠܝܡܘ، ܠܝܡܘ. It's a family picture. No family, no family. Okay. ܥܕܬܐ ܥܬܝܩܬܐ ܕܡܕܢܚܐ ܓܘ ܐܡܪܝܟܐ، ܐܝܓܗ ܫܘܬܐܣ ܠܗ ܓܘ ܐܡܪܝܟܐ، ܓܘ ܫܝܟܓܘ، of course. ܬܡܐ ܒܕܝܠܗ. ܫܘܪܝܐ ܝܗܘܐ ܓܘ ܫܝܟܓܘ. ܡܢܝ ܝܬܘܢ ܒܘܫ ܟܫܝܪܐ ܘܦܠܚܐ ܩܐ ܫܬܐܣܬܐ ܕܥܕܬܐ ܕܐܡܪܝܟܐ، ܥܕܬܐ ܕܡܕܢܚܐ ܓܘ ܐܡܪܝܟܐ، ܫܒܘܩ ܡܢ ܐܪܟܕܝܩܘܢ ܐܘܝܩܡ ܦܬܝܘܢ؟ ܚܕ ܪܒܐ ܓܘܪܐ. ܐܚܘܢܝ، ܗܝܡܢܘܬܐ ܗܡܫܐ ܐܬܝܐ ܝܠܗ ܗܝܪܬܐ ܘܗܡܫܐ ܛܠܝܒܐ ܝܠܗ ܟܠ ܥܕܢܐ ܕܗܝܐ ܠܗ ܗܝܪܬܐ، ܒܣ ܩܪܬ ܩܐ ܕܝܘܢ ܬܡܐ ܬܗܘܝ. ܐܚܘܢܝ ܥܙܝܙܐ ܦܪܘܚܐ ܩܫܝܫܐ ܥܒܕܝܫܘܥ ܒܗܝܕܘܢ ܙܡܪ. ܐܢܐ ܘܟܣܝ ܟܠܗ ܕܫܬܐ ܗܘ ܒܣܝܡܐ ܘܡܘܣܩܕ ܩܐ ܕܝܘܟ، ܐܝܢܐ ܒܚܫܒܢ ܗܕܟܐ ܪܒܐ ܒܬ ܦܐܫ ܡܢܢ ܟܠ ܒܬ̈ܐ. ܛܥܝܢܬ ܡܢܬܐ ܝܘܢ ܪܒܐ ܡܢ ܟܠܘܟܘܢ ܒܙܘܬܐ. ܛܘܒܬܢܘܬܐ ܕܡܪܝ ܙܝܥܐ، ܛܘܒܬܢܘܬܐ ܕܡܪܝ ܝܥܩܘܒ، ܚܣܝܘܬܐ ܕܡܪܝ ܫܡܥܘܢ، ܩܕ ܐܗܐ ܝܘܡܐ ܗܘܐ ܠܗ ܚܕ ܝܘܡܐ ܪܒܐ ܡܚܕܝܢܐ. ܐܢܐ ܡܢ ܥܪܘܒܬܐ ܕܐܬܝܐ ܝܬܘܢ ܠܐܟܐ ܚܡܫܒܫܒܐ ܥܪܘܒܬܐ ܗܠ ܐܕܝܘܡ ܟܣܝ ܒܬ ܗܘܐ ܚܕ ܗܝܒܝ ܝܘܢ ܩܕ ܐܬܬ ܠܐܟܐ ܡܢܕܪܫ ܡܢ ܩܕܡ ܕܝܪܐ. ܚܝܒܝ ܝܘܢ ܐܢܐ ܩܕ ܡܨܬ ܬܦܩܬ ܕܐ ܡܪܥܝܬܐ ܡܢܕܪܫ. ܪܒܐ ܚܕܝܐ ܝܘܚ، ܐܠܗܐ ܗܡܫܐ ܚܡܝ ܠܘܟܘܢ ܢܛܪ ܠܘܟܘܢ. ܐܝܟ ܕܐܬܝܐ ܝܬܘܢ ܚܕܝܐ، ܗܕܟ ܒܕܝܪܐ ܝܬܘܢ ܚܕܝܐ، ܘܟܠܗ ܡܪܥܝܬܐ ܗܘܝ ܚܕܝܐ ܒܝܘܟܘܢ ܟܣܝ. ܐܠܗܐ ܒܪܟ. ܠܐ ܡܪܚܠܚ ܠܗ ܒܙܘܕܐ ܩܐ ܕܝܘܟܘܢ، ܐܚܟܝ ܒܥܝܚ ܫܩܠܚ ܠܗ ܐܗܐ ܦܪܣܬ ܩܕ ܡܢܕܪܫ ܛܥܢܚ ܡܢܬܐ ܒܫܡܝ، ܒܫܡܐ ܕܐܚܘܢܘ̈ܬܝ ܦܠܢ̈ܐ ܡܢ ܟܠܘܟܘܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܙܝܕ ܠܗ ܐܗܐ ܚܘܒܐ ܕܝܘܟܘܢ ܕܝܠܗ ܠܐܟܐ. ܐܚܢܝ ܗܡܘܢܐ ܝܘܚ، ܣܒܒ ܒܐܡܪܐ ܝܠܗ ܩܐ ܐܚܢܝ ܝܕܥܚ ܓܘ ܟܬܒܐ ܩܕܝܫܐ، ܒܐܡܪܐ ܐܢ ܐܢܫܐ ܗܘܐ ܠܗ ܗܝܡܢܘܬܐ ܐܝܟ ܕܕܟܬܐ ܕܚܪܕܠܐ، ܛܘܪ̈ܢܐ ܡܨܝ ܡܫܢܝ ܠܗ. ܐܚܢܝ ܝܕܥܚ ܩܕ ܐܦ ܗܘ ܦܘܠܚܢܐ ܒܘܫ ܙܥܘܪܐ ܕܟܠܗ، ܐܢ ܠܐ ܗܘܐ ܒܪܙܝܐ ܕܡܪܝܐ ܠܐ ܐܬܐ ܠܐܝܬܘܬܐ. ܘܗܪ ܗܕܟ ܗܘ ܦܘܠܚܢܐ ܓܘܪܐ، ܒܠܟܐ ܚܫܒܚ ܠܐ ܡܨܚ ܥܒܕܚ ܠܗ، ܝܢ ܚܕ ܫܘܠܐ ܕܝܠܗ ܪܒܐ ܓܘܪܐ ܩܐܠܢ، even the most difficult and impossible of tasks. If we only have faith, we know that we can accomplish it. ܘܐܝܐ ܡܪܥܝܬܐ ܡܢ ܒܬܪ ܗܡܙܡܬܐ ܕܐܚܘܢܐ ܡܝܩܪܐ ܒܝܢ، ܒܚܙܝܐ ܝܘܚ ܝܠܗ ܚܕ ܡܙܒܛܬܐ ܠܕܐܗܐ ܗܝܡܢܘܬܐ، ܩܕ ܐܢܫܐ ܐܚܟܝ ܐܢ ܗܘܐ ܠܗ ܗܝܡܢܘܬܐ، ܡܪܝܐ ܐܠܗܐ ܒܬ ܡܗܝܪ ܠܗ، ܒܬ ܣܢܕ ܠܗ ܩܡ ܬܡܡ ܟܠ ܚܕ ܦܘܠܚܢܐ. ܐܠܗܐ ܡܙܝܕ ܠܗ ܗܝܡܢܘܬܘܟܘܢ، ܐܠܗܐ ܡܙܝܕ ܠܗ ܚܘܒܘܟܘܢ، ܒܚܝܠܐ ܕܐܠܗܐ ܗܘܝܬܘܢ ܗܪ ܡܫܐ ܗܕܟܐ ܒܓܡܥܐ ܒܕܐܗܐ ܚܕܘܬܐ ܓܪܘܣܐ، ܘܐܠܗܐ ܡܢܬܐ ܡܢܘܟܘܢ، ܢܛܪ ܠܘܟܘܢ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ. ܐܝܢܐ ܐܚܢܢ ܚܘܪܙܢ ܩܐ ܐܕܝܘܡ ܠܐܟܐ ܦܪܩܐ ܝܠܗ ܗܠ ܐܕܝܘܡ، ܐܚܪܢܐ ܐܢܝ ܕܢܝܚܐ ܢܝܚܐ ܩܕ ܒܥܝܬ ܐܬܝ ܫܩܠܝ ܫܡܐ ܡܢ ܩܕܝܫܘܬܐ ܝܢ ܡܓܪܫܝ ܫܟܠܐ ܡܢ ܩܕܝܫܘܬܐ، ܐܢܐ ܦܪܩܐ ܝܘܢ ܗܠ ܠܐܟܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܕܘܟܪܢܐ ܕܡܪܝ ܫܠܝܛܐ ܒܪܝܟܐ ܠܟܠܘܟܘܢ. ܗܠܒܬ TV ܕܐܬܪܐ ܗܘܝܬܐ ܝܠܗ ܒܢܢ ܝܘܡܐ ܕܥܪܘܒܬܐ، TV ܕܐܬܪܐ ܐܕܝܘܡ ܡܢܢ ܝܗܘܐ ܩܐ ܟܠܗ ܝܘܡܐ ܩܐ ܕܐܗܐ ܪܙܐ ܩܕܝܫܐ. ܥܒܘܕ̈ܐ ܕTV ܕܐܬܪܐ، ܒܫܡܝ، ܒܫܡܐ ܕܡܪܥܝܬܐ ܟܠܗ ܘܕܥܠܢ̈ܐ ܒܥܝܢ ܬܢܢ، ܛܥܝܢܢ ܡܢܬܐ ܡܢ ܟܠܘܟܘܢ ܕܘܙܘܬܐ ܩܐ ܟܠܗ ܦܘܠܚܢܘܟܘܢ ܡܩܪܘܒܐ ܝܬܘܢ. ܐܗܐ ܚܕ ܡܢܕܝ ܪܒܐ ܛܒܐ ܝܠܗ ܩܐ ܡܠܬܢ، ܩܐ ܥܕܬܢ ܟܠܗ. ܐܠܗܐ ܒܪܟ ܠܘܟܘܢ، ܗܘܝܬܘܢ ܗܡܫܐ ܡܢܬܝܢ̈ܐ ܓܘ ܥܒܕܝܬܘܟܘܢ. ܫܒܩܢ ܠܘܟܘܢ ܒܫܝܢܐ.